12. Yeah. And let your conduct be good before all men, so that those who speak evil words against you may see your good works and glorify God at the day of trial. ܐܡܝܢ. ܐܡܝܢ. ܣܘܪܬ؟ ܡܐ ܩܪܝ؟ ܦܩܚ. ܚܝܡܘܢ ܚܝ̈ܐ ܫܦܝܪ̈ܐ ܓܘ ܐܡܘ̈ܬܐ، ܗܕܟܐ ܐܘܦ ܐܢ ܗܡܙܡܝ ܕܠܩܘܒܠܘܟܘܢ، ܐܝܟ ܕܝܬܘܢ ܐܢܫ̈ܐ ܥܒܕܢ̈ܐ ܕܒܝܫ̈ܬܐ، ܒܬ ܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܘܫܒܚܝ ܠܐܠܗܐ ܒܝܘܡܐ ܕܣܓܒܪܬܐ. ܝܘܡܐ ܕܕܝܘܢ، ܝܘܡܐ ܕܣܓܒܪܬܐ، ܪܒܐ ܨܦܝܝ. ܡܐ ܒܩܪܝ ܠܗ ܒܥܪܒܝ، مذيعة؟ وأن تكون سيرتكم بين الأمم حسنة، لكي يكونوا فيما يفترون عليكم كفاعلي شر، يمجدون الله في يوم الافتقاد من أجل أعمالكم الحسنة التي يلاحظونها. ܐܡܝܢ. ܐܡܝܢ. ܚܙܝܡܘܢ ܚܒܪܐ ܒܣܝܡܐ ܕܝܠܗ ܡܚܙܘܝܐ ܩܐ ܕܝܢ ܦܘܠܘܣ ܫܠܝܚܐ ܡܗܝܐ. ܒܐܡܪܐ ܚܝܡܘܢ ܚܝ̈ܐ ܫܦܝܪ̈ܐ ܓܘ ܐܡܘ̈ܬܐ. ܝܥܢܝ ܡܘ؟ ܝܥܢܝ ܓܘ ܐܢܫ̈ܐ، ܓܘ ܛܝܦ̈ܐ، ܓܘ ܐܢܫ̈ܐ ܢܘܟܪ̈ܝܐ. ܚܙܝܡܘܢ ܩܡܘ؟ ܣܒܒ ܗܡܙܘܡܐ ܝܠܗ ܩܐ ܐܢܫ̈ܐ ܕܐܠܗܐ، ܗܡܙܘܡܐ ܝܠܗ ܩܐ ܛܝܦܐ ܕܐܠܗܐ ܕܝܢܐ ܒܢܝ̈ ܝܣܪܝܠ. ܗܕܝܐ ܐܕܝܘܡ ܝܘܡܐ، ܗܕܝܐ ܐܚܢܢ ܝܕܥܚ ܛܝܦܐ ܕܐܠܗܐ ܝܗܘܐ ܝܣܪܝܠ، ܠܐ ܝܠܗ؟ ܐܝܢܐ ܝܕܥܚ ܐܕܝܘܡ ܝܘܡܐ ܐܚܢܢ ܝܘܚ ܛܝܦܐ ܕܐܠܗܐ، ܟܬܒܐ ܩܕܝܫܐ ܕܟܐ ܝܠܗ ܡܚܙܘܝܐ ܩܐ ܕܝܢ ܟܠܢ ܐܝܐ ܩܪܝܘܚ، ܠܐ ܝܠܗ؟ ܦܪܡܝܚ ܠܗ ܩܕ ܐܚܢܢ ܝܘܚ ܐܕܝܘܡ ܝܘܡܐ ܛܝܦܐ ܕܝܣܪܝܠ، ܐܚܢܢ ܝܘܚ ܛܝܦܐ ܕܐܠܗܐ. ܟܬܒܐ ܩܕܝܫܐ ܗܕܟܐ ܝܠܗ ܡܙܒܘܛܐ ܩܐ ܕܝܢ. ܗܝܓܗ ܡܘܕܝ ܝܠܗ ܒܐܡܪܐ ܩܐܠܢ؟ ܒܐܡܪܐ ܝܠܗ ܚܝܡܘܢ ܚܝ̈ܐ، ܚܣ ܠܝ ܗܘ ܦܛܪܘܣ ܝܠܗ ܒܐܡܪܐ، ܠܐ ܝܠܗ ܦܘܠܘܣ ܫܠܝܚܐ. ܒܐܡܪܐ ܚܝܡܘܢ ܚܝ̈ܐ ܫܦܝܪ̈ܐ ܓܘ ܐܡܘ̈ܬܐ. ܗܕܟܐ ܐܘܦ ܐܢ، ܚܙܝܡܘܢ، ܐܢ، ܐܝܐ ܐܢ ܪܒܐ ܩܛܠܐ. ܐܢ ܗܡܙܡܝ ܕܪܩܘܒܠܘܟܘܢ، ܐܝܟ ܕܝܬܘܢ ܐܢܫ̈ܐ ܥܒܕܢ̈ܐ ܕܒܝܫ̈ܬܐ، ܗܝ ܥܕܢܬܐ ܠܡܘܕܝ ܒܬ ܚܙܝ؟ ܚܙܝ ܠܫܘܠܢܐ. ܗܝ ܥܕܢܐ ܕܚܕ ܐܢܫܐ ܕܝܠܗ ܗܡܙܘܡܐ ܕܪܩܘܒܠܘܟ. ܚܕ ܐܢܫܐ ܕܝܠܗ ܐܡܝܪܗ ܩܐܠܝ، ܚܣ ܡܢ ܪܝܬܐ، ܪܝܬܐ ܗܕܟܐ ܐܡܝܪܗ. ܪܝܬܐ ܗܕܟܐ ܗܘܡܙܡ ܠܗ. ܪܝܬܐ ܕܪܩܘܒܠ ܕܝܗ ܝܠܗ، ܠܐ ܝܠܗ ܐܢܫܐ ܕܐܠܗܐ. ܐܝܢܐ ܕܐܬܐ ܘܚܘܢ ܕܐܡܪ ܠܐ، ܪܝܬܐ ܚܕ ܫܘܠܐ ܪܒܐ ܨܦܝܝ ܥܒܝܕܬܐ ܝܠܗ، ܚܕ ܫܘܠܐ ܪܒܐ ܛܒܐ ܥܒܝܕܬܐ ܝܠܗ، ܗܕܝܐ ܗܘܐ ܠܗ ܦܬܝܚܬܐ ܚܕ ܝܬܡܚܢܐ، ܗܘܐ ܠܗ ܚܡܘܝܐ ܝܠ̈ܐ ܝܬܘܡ̈ܐ. ܩܡܘ؟ ܗܝ ܥܕܢܬܐ ܒܬ ܐܙܠܝ ܘܚܙܝ ܩܕ ܪܝܬܐ ܡܘܕܝ ܝܠܗ ܥܒܝܕܬܐ، ܗܝ ܥܕܢܬܐ ܒܬ ܫܬܩܝ ܠܕܗܘ ܡܢܕܝ ܙܥܘܪܐ ܕܝܢܐ ܚܙܝܐ ܕܪܩܘܒܠ ܕܪܝܬܐ. ܩܡܘܕܝ؟ ܣܒܒ ܐܝܬ ܪܒܐ ܐܢܫ̈ܐ ܟܐ ܗܡܙܡܝ ܕܪܩܘܒܠܢ، ܐܝܢܐ ܐܝܡܢ ܡܨܚ ܡܫܬܩܚ ܠܗ؟ ܐܝܡܢ ܚܙܐ ܠܗ ܗܘ ܫܘܠܐ ܨܦܝܝ ܕܝܘܚ ܥܒܕܐ. ܩܡܘ؟ ܣܒܒ ܒܐܡܪܐ ܟܠ ܡܢܕܝ ܕܥܒܕܝܬܘܢ، ܟܠ ܡܢܕܝ ܕܐܟܠܝܬܘܢ، ܟܠ ܡܢܕܝ ܕܫܬܝܬܘܢ، ܟܠ ܡܢܕܝ ܕܥܒܕܝܬܘܢ، ܥܒܘܕܘܢ ܠܗ ܩܐ ܚܩܪܐ ܕܐܠܗܐ. So ܐܝܡܢ ܕܝܘܬ ܥܒܕܐ ܚܕ ܫܘܠܐ ܨܦܝܝ ܩܐ ܚܕ ܝܬܡܚܢܐ، ܩܐ ܚܕ hospital، ܩܐ ܚܕ ܡܕܪܣܐ، ܩܐ ܚܕ ܐܪܡܠܬܐ، ܗܝ ܥܕܢܬܐ ܥܒܕܬ ܡܘܕܝ؟ ܚܩܪܐ ܩܐ ܐܠܗܐ، ܠܐ ܩܐ ܓܢܘܟ. ܗܝܓܗ ܗܝ ܥܕܢܬܐ ܒܬ ܡܫܬܩܬ ܠܗܘܢ ܐܢܫ̈ܐ، ܐܘܦ ܐܢ ܓܪܒܝ ܩܕ ܗܡܙܡܝ ܕܪܩܘܒܠܘܟ. ܣܒܒ ܐܢܝ ܗܪ ܒܬ ܡܫܟܚܝ ܚܕ ܓܠܛܐ ܓܘ ܕܐܝܐ ܒܝܫܬܐ ܕܝܘܚ ܒܚܝܐ ܓܘܗ. ܗܪ ܒܪܢܫܐ ܒܬ ܐܡܪ ܚܕ ܡܢܕܝ ܓܠܛܐ. ܗܪ ܒܪܢܫܐ ܒܬ ܚܙܐ ܚܕ ܡܢܕܝ ܓܠܛܐ ܒܝܘܟܘܢ. ܡܐܟ ܕܐܡܪܚ nobody's perfect، ܠܐ ܝܠܗ؟ ܒܣ ܡܫܝܚܐ. ܗܝܓܗ ܐܝܢܐ ܩܕ ܗܘ ܓܠܛܐ ܕܝܢܐ ܚܙܝܐ ܒܝܘܟ، ܗܘ ܡܢܕܝ ܕܒܥܝ ܗܡܙܡܝ ܠܗ ܕܪܩܘܒܠܘܟ ܬܠܩܬ ܠܗ، ܡܘܕܝ ܥܒܕ؟ ܥܒܕ ܚܕ ܫܘܠܐ ܛܒܐ ܩܕ ܐܝܡܢ ܕܚܙܐ ܠܗ ܫܐܦ ܗܘ. ܐܙܠ ܡܢ ܒܠܘܟ، ܐܝܢܐ ܡܘ ܒܬ ܬܚܪܐ ܠܗ ܫܟܠܘܟ؟ ܬܚܪܐ ܠܗ ܫܟܠܘܟ ܒܬ، ܐܢ ܠܐ ܚܙܚ ܗܘܐ ܠܗ ܚܕ ܡܠܟܐ ܕܚܕ ܐܬܪܐ ܦܝܫܐ ܡܘܚܢܩܐ، ܗܘ ܡܢܕܝ ܐܚܪܝܐ ܒܬ ܬܚܪܚ ܠܗ ܗܝ ܡܚܢܩܬܐ، ܗܘ ܩܛܠܐ، ܗܘ ܡܢܕܝ ܨܘܢܐ. ܐܝܢܐ ܐܢ ܚܙܚ ܚܕ ܡܠܟܐ ܥܒܝܕܐ ܝܠܗ ܫܘܠܐ ܛܒܐ ܘܚܝܐ ܝܠܗ ܒܐܝܩܪܐ، ܒܬ ܬܚܪܚ ܠܗܘܢ ܐܢ ܡܢܕܝܢ̈ܐ ܒܣܝܡ̈ܐ ܒܣ ܐܝܡܢ ܕܡܢܝܚ. ܗܝܓܗ ܗܪ ܗܕܟ ܐܘܦ ܐܚܢܢ ܡܐܟ ܒܪܢܫܐ، ܐܝܡܢ ܟܐ ܬܚܪܝ ܡܢܕܝܢ̈ܐ ܨܦܝܝ ܐܢܫ̈ܐ ܒܣܢ؟ ܐܝܡܢ ܕܥܒܕܚ ܚܕ ܫܘܠܐ ܛܒܐ. ܣܒܒ ܩܡܘ؟ ܣܒܒ ܐܚܢܢ ܥܒܕܐ ܝܘܚ ܩܐ ܐܠܗܐ. ܚܙܝܡܘܢ ܟܡܐ ܕܥܒܕܚ ܫܘܠܐ ܨܦܝܝ، ܐܢ ܝܠܗ ܩܐ ܚܩܪܐ ܕܓܢܢ ܒܬ ܬܠܩ. ܐܢ ܝܠܗ ܩܐ ܚܩܪܐ ܕܐܠܗܐ ܒܬ ܦܐܫ ܠܣܦܘ̈ܬܐ ܘܒܬ ܦܐܫ ܠܥܠܡ. ܠܐ ܬܠܩ ܗܝܟ، ܣܒܒ ܝܠܗ ܩܐ ܚܩܪܐ ܕܐܠܗܐ. ܣܒܒ ܐܝܡܢ ܕܝܘܬ ܡܣܘܩܐ ܡܪܐ ܕܦܐܫ ܡܩܘܕܫܐ ܫܡܘܟ ܩܐ ܐܠܗܐ، ܗܝ ܥܕܢܬܐ ܥܒܘܕ ܚܕ ܫܘܠܐ ܛܒܐ ܩܕ ܐܬܐ ܚܕ ܐܢܫܐ ܐܡܪ ܚܩܝܪܐ ܝܠܗ ܫܡܐ ܕܐܠܗܐ. ܐܘܐ ܡܘܕܝ ܝܗܘܐ ܘܡܘܕܝ ܗܘܐ ܠܗ. ܐܘܐ ܡܘܕܝ ܗܡܙܡܐ ܗܘܐ ܐܢܫ̈ܐ ܒܣ، ܘܗܕܝܐ ܚܙܝ ܡܘܕܝ ܝܠܗ ܥܒܕܐ. ܟܠܢ ܚܛܝ̈ܐ، ܟܠܢ ܚܛܝ̈ܐ. ܐܝܢܐ ܒܬܪ ܐܬܐ ܠܢ، ܦܘܪܡܝ ܠܢ ܩܕ ܝܘܚ ܗܘܐ ܩܕܡܝܐ ܘܐܠܗܐ ܓܘܒܝܢ ܝܗܘܐ ܘܐܠܗܐ ܡܘܝܢ ܝܠܗ ܠܐܟܐ ܩܐ ܚܕ ܣܒܒ. ܐܝܡܢ ܕܦܠܚܚ ܩܐ ܕܗܘ ܣܒܒ، ܐܝܡܢ ܦܠܚܚ ܩܐ ܐܠܗܐ، ܠܐ ܡܨܐ ܛܫܬ ܠܗ ܗܘ ܫܘܠܐ. ܒܬ ܦܠܛ، ܒܬ ܒܗܪܢ، ܒܬ ܡܒܝܢ. ܐܝܡܢ ܕܐ ܗܘ ܒܪܢܫܐ ܕܝܠܗ ܒܚܙܝܐ ܗܘ ܓܠܛܐ ܙܥܘܪܐ، ܗܘ دقيقة، ܗܘ ܡܢܕܝ ܙܒܘܢ، ܐܝܡܢ ܕܐ ܗܝ ܙܒܘܢܘܬܘܟ ܒܬ ܛܠܩܐ، ܡܒܝܢ ܗܘ ܚܝܠܐ ܕܐܠܗܐ ܓܘܗ، ܚܩܪܐ ܕܐܠܗܐ. ܩܐ ܒܘܬ ܗܕܟ ܒܐܡܪܐ ܝܠܗ ܐܠܗܐ، ܗܘܝܡܘܢ ܩܕܝܫ̈ܐ ܣܒܒ ܐܢܐ ܝܘܢ ܩܕܝܫܐ، ܣܒܒ ܡܪܐ ܦܐܫ ܡܩܘܕܫܐ ܫܡܘܟ. ܪܒܐ ܨܦܝܝ. ܐܙܠܚ ܠܐܠܦ ܦܛܪܘܣ، ܗܪ ܦܝܫܚ ܠܦܛܪܘܣ، 1، 15، 16. First Peter 1, First Peter 1, 15, 16، ܩܪܚ. 15 ܘ16. ܡܢܝ ܒܩܪܝ ܠܗ ܩܐܠܝ؟ بل نظير القدوس الذي دعاكم كونوا أنتم أيضا قديسين في كل سيرة، لأنه مكتوب: كونوا قديسين لأني أنا قدوس. ܐܡܝܢ. ܒܣܘܪܬ؟ ܡܐ ܝܠܗ ܡܘܗܒܐ ܒܣܘܪܬ ܩܪܝ؟ نجاة، ܦܩܕ ܒܒܝ. ܐܝܢܐ ܕܐܟܝ ܕܗܘ ܩܡ ܓܒܝ ܠܘܟܘܢ ܩܕܝܫ̈ܐ ܝܠܗ، ܗܕܟܐ ܐܘܦ ܐܚܬܘܢ ܗܘܝܡܘܢ ܩܕܝܫ̈ܐ ܒܟܠܗ ܐܘܪ̈ܚܬܘܟܘܢ. ܣܒܒ ܟܬܝܒܐ ܝܠܗ: ܗܘܝܡܘܢ ܩܕܝܫ̈ܐ ܕܐܟܝ ܕܐܢܐ ܩܕܝܫܐ ܝܘܢ. عربي؟ ܩܪܝܐ ܒEnglish؟ ܡܐ ܩܪܝܐ English؟ ܩܪܝܐ؟ ܩܪܝܐ، ܩܪܝܐ. But be you holy in all your conduct, as he who has called you is holy. Because it is written, Be you holy, even as I am holy. ܣܒܒ ܐܠܗܐ ܐܡܝܪܗ ܩܐ ܡܘܫܐ، ܡܘܪ ܩܐ ܛܝܦܐ ܩܕ ܗܘܝ ܩܕܝܫ̈ܐ، ܣܒܒ ܐܢܐ ܩܕܝܫܐ ܝܘܢ. ܗܪ ܗܕܟ ܗܘܐ ܠܗ ܡܕܟܘܪܢ ܦܛܪܘܣ، ܩܕ ܐܘܦ ܐܚܢܢ، ܒܐܡܪܐ، ܐܝܢܐ ܕܐܟܝ ܕܗܘ ܩܡ ܡܘܕܝ، ܩܡ ܡܘܕܝ؟ ܓܒܝ ܠܘܟܘܢ. ܓܒܝ ܠܘܟܘܢ. ܠܐ ܡܢܫܝܬܘܢ. ܦܝܫܐ ܝܬܘܢ ܓܘܒܝܐ. ܦܝܫܐ ܝܬܘܢ ܓܘܒܝܐ. ܒܐܡܪܐ ܕܐܟܝ ܕܗܘ ܩܡ ܓܒܝ ܠܘܟܘܢ ܩܕܝܫܐ ܝܠܗ، ܗܕܟܐ ܐܘܦ ܐܚܬܘܢ ܗܘܝܡܘܢ ܩܕܝܫ̈ܐ ܒܟܠܗ ܐܘܪ̈ܚܬܘܟܘܢ. ܚܙܝܡܘܢ، ܩܕܝܫܘܬܐ ܠܝܬ ܠܗ ܟܝܠܐ. ܠܐ ܝܠܗ ܒܐܡܪܐ ܗܘܝ ܚܕܟܐ ܩܕܝܫܐ ܝܢ ܪܒܐ ܩܕܝܫܐ ܝܢ ܡܠܝܢ ܩܕܝܫܘܬܐ. ܠܐ، ܠܐ، ܒܐܡܪܐ ܒܣ ܗܘܝ ܩܕܝܫܐ. ܚܕ ܐܘܪܚܐ ܝܠܗ. ܐܝܕܢ ܕܝܟܬܐ ܕܚܪܬܐ. ܝܢ ܐܝܬ ܠܗ ܒܪܢܫܐ ܝܢ ܠܝܬ ܠܗ. ܐܝܢܐ ܒܚܙܝܐ ܝܘܚ ܡܘܕܝ ܝܠܗ ܗܘܝܐ ܓܘ ܒܪܢܫܐ، ܐܡܝܪܢ ܒܐܬܝܐ ܝܠܗ ܣܛܢܐ ܒܕܪܝܐ ܚܕ ܒܕܢ ܕܝܟܬܐ ܕܚܪܕܠ ܫܟܘܬܐ ܓܘ ܠܒܐ ܕܒܪܢܫܐ، ܩܕ ܛܠܩ ܠܗ ܐܝܕܢ ܕܝܟܬܐ ܕܚܪܕܠ ܕܗܝܡܢܘܬܐ. ܗܝܓܗ ܐܝܕܢܬܐ ܦܝܫܐ ܝܘܚ ܓܘ ܕܗܘ ܦܝܦܠܝܐ، ܠܐ ܝܘܚ ܒܝܕܥܝܐ ܠܡܢܝ ܐܙܠܚ. ܐܙܠܚ ܒܬܪ ܥܠܡܐ، ܝܢ ܐܙܠܚ ܒܬܪ ܡܫܝܚܐ. ܗܝܓܗ ܐܝܕܢܬܐ ܒܬܠܩܐ ܝܠܗ ܒܪܢܫܐ، ܡܘܕܝ ܒܥܐ؟ ܒܥܐ ܗܡ ܚܕ ܐܩܠܐ ܗܘܝܐ ܠܕܐܝܐ ܐܪܥܐ، ܘܗܡ ܚܕ ܐܩܠܐ ܗܘܝܐ ܓܘ ܫܡܝܐ. ܐܠܗܐ ܒܐܡܪܐ ܠܐ. ܝܢ ܟܠܘܟ ܬܘܬ ܚܕ، ܘܟܠܗ ܓܢܘܟ ܒܝܗܒܬ ܠܗ ܩܐܠܝ. ܒܐܡܪܐ ܒܥܐ ܠܗ ܐܠܗܐ ܡܢ ܟܠܗ، ܠܐ ܦܠܓܐ. ܟܠܗ، ܘܟܠܗ، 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 ܠܐ، ܘܟܠܗ، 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 ܘܟܠܗ. ܓܡ ܠܐ ܝܠܗ ܒܐܡܪܐ ܦܠܓܐ. ܐܚܟܝ ܡܘ ܝܠܗ ܡܦܫܡܢܐ؟ ܦܠܓܐ ܠܐ. ܐܢ ܠܐ 30، ܐܢ ܠܐ 90 ܓܘ 100، ܐܢ ܠܐ 99 ܓܘ 100. ܗܡ ܣܪܡܘܢ ܐܝܬ ܐܢܫ̈ܐ ܒܚܝܐ ܝܢܐ ܠܕܐܝܐ ܐܪܥܐ، ܟܠܗ ܠܒܗ ܘܓܢܗ ܘܚܝܗ ܘܚܝܠܗ ܝܢܐ ܠܐܟܐ. ܝܢܐ ܠܕܐܝܐ ܐܪܥܐ. ܐܝܕܢܬܐ ܡܘܕܝ ܝܠܗ ܗܘܝܐ؟ ܐܝܕܢܬܐ ܒܣܪܒܐ ܝܢܐ ܩܝܡܬܐ ܕܡܪܢ. ܐܝܕܢܬܐ ܒܣܪܒܐ ܝܢܐ ܗܘ ܙܩܝܦܐ ܕܩܡ ܝܗܒܠ ܠܗ، ܩܡ ܥܒܕ ܠܗ، ܗܘܐ ܠܗ ܡܨܥܝܐ ܩܕ ܗܘܐ ܫܠܡܐ ܒܝܠܢ ܒܝܠ ܐܠܗܐ. ܟܠ ܡܢܕܝܢ̈ܐ ܒܣܪܒܐ ܝܢܐ ܡܥܡܘܕܝܬܗ. ܟܠ ܡܢܕܝ ܒܣܪܒܐ ܝܠܗ ܒܪܢܫܐ ܒܘܬ ܡܘܕܝ؟ ܐܝܡܢ ܕܠܒܐ ܠܐ ܝܠܗ ܗܘܝܐ ܟܣ ܐܠܗܐ. ܩܡܘܕܝ ܡܘ ܐܡܪܗ ܡܠܟܐ ܕܘܝܕ؟ ܐܡܪܗ ܝܐ ܐܠܗܐ ܠܒܝ ܥܒܕ ܠܗ ܚܕ. ܡܠܟܐ ܝܗܘܐ، ܟܠ ܡܢܕܝ ܐܝܬ ܗܘܐ ܩܡ ܐܝܕܗ، ܡܘ ܕܒܥܝ ܗܘܐ ܠܒܗ ܛܠܒ ܗܘܐ ܝܗܒܠ ܗܘܐ ܠܗ. ܐܝܢܐ ܡܘ؟ ܐܝܢܐ ܐܡܪܐ ܠܒܝ ܥܒܕ ܠܗ ܚܕ، ܐܦܢ ܕܝܘܢ ܡܠܟܐ. ܣܒܒ ܕܝܝ ܒܘܫ ܡܙܕܝܢܬܐ ܝܠܗ. ܙܐ ܡܘܕܝ ܐܚܟܝ ܦܪܡܘܝܐ ܡܠܟܐ ܕܘܝܕ؟ ܣܒܒ ܕܝܢ ܒܘܫ ܡܙܕܝܢܬܐ ܝܠܗ. ܝܗܒܠܬܐ ܝܠܗ ܩܐܠܢ ܪܒܐ، ܣܦܪܬܐ ܝܠܗ ܡܢܢ ܒܘܫ ܪܒܐ. ܕܝܢ ܒܘܫ ܡܙܕܝܢܬܐ ܝܠܗ. ܠܒܢ ܥܒܕ ܠܗ ܚܕ، ܩܕ ܠܐ ܗܘܝܐ ܬܚܡܢܬܢ ܠܐܪܥܐ. ܐܝܢܐ ܒܪܢܫܐ ܢܦܝܠܐ ܝܠܗ ܒܪܫ ܥܒܕܝܬ̈ܐ ܕܐܪܥܐ ܒܘܫ ܙܘܕܐ. ܩܡܘܕܝ ܝܗܘܐ ܐܒܪܗܡ ܐܡܝܪܢ ܒܒܐ ܕܟܠܗ ܗܝܡܢܘܬܐ؟ ܣܒܒ ܩܡܘܕܝ ܗܘܐ ܠܗ ܒܒܐ ܩܐܠܗ؟ ܫܡܥܝܐ ܫܡܥ ܠܗ ܗܡܙܡܢ ܡܢ ܫܡܝܐ، ܒܬܪ 100 ܫܢ̈ܐ ܩܡ ܝܗܒܠ ܠܗ ܐܠܗܐ ܗܘ ܒܪܘܢܐ ܩܐܠܗ. ܐܝܢܐ ܡܘ؟ ܗܘܡܢܗ ܕܠܐ ܚܙܝܬܐ. ܗܝܡܢܘܬܐ ܕܠܐ ܚܙܝܬܐ، ܐܝܢܝ ܝܠܗ ܛܠܝܒܬܐ ܡܢܢ. ܒܬܪ ܕܚܙܐ ܠܢ ܘܗܘܡܢ ܠܢ ܐܝܢܝ ܒܛܠ ܝܠܗ، ܠܐ ܡܛܝ ܓܘܟܬܐ. ܐܢ ܡܚܙܐ ܠܢ ܐܠܗܐ ܘܚܪܬܐ ܗܡܢܚ، ܕܪܢܓ ܝܠܗ ܪܒܐ. ܪܒܐ ܝܠܗ ܕܪܢܓ. ܩܐ ܒܘܬ ܗܕܟ ܐܡܝܪܢ ܐܠܗܐ ܫܩܠ ܠܗ ܨܝܕܐ ܕܢܘܢܐ، ܠܐ ܫܩܠ ܠܗ ܨܝܕܐ ܕܐܪܝܐ. ܩܡܘ؟ ܣܒܒ ܐܪܝܐ ܓܪܓ ܚܙܐ ܠܗ ܐܪܝܐ ܘܨܝܕ ܠܗ، ܐܝܢܐ ܨܝܕܐ ܕܢܘܢܐ ܟܐ ܗܡܢ ܩܕ ܐܝܬ ܢܘܢܐ ܓܘ ܕܐܢܐ ܡܝ̈ܐ ܕܠܐ ܚܙܝܬܐ. ܟܐ ܕܪܝ ܠܗ ܓܪܕܐ ܘܟܐ ܗܡܢ ܩܕ ܒܬ ܐܬܝܐ ܠܗ ܢܘܢܐ ܓܘ ܕܗܘ ܓܪܕܐ. ܩܡܘ؟ ܗܝܡܢܘܬܐ ܕܠܐ ܚܙܝܬܐ ܝܠܗ ܫܟܠܐ ܒܘܫ ܫܦܝܪܐ ܕܟܪܣܛܝܢܘܬܐ. ܩܡ ܗܕܐ ܝܗܘܐ ܨܝܕܐ ܕܢܘܢܐ ܐܢܝ ܕܐܠܗܐ ܦܪܝܫܐ. ܗܝܓܗ ܩܐ ܒܘܬ ܗܕܟ ܒܚܙܝܐ ܝܘܚ ܠܐܟܐ ܩܕ ܗܘܚ ܩܕܝܫ̈ܐ. ܩܕ ܐܝܓܗ ܒܥܝܚ ܗܘܚ ܩܕܝܫ̈ܐ، ܩܕ ܗܘܚ ܡܐܟ ܐܠܗܐ، ܩܕ ܡܚܙܝܚ ܩܕ ܝܘܚ ܒܢܘܢ̈ܐ ܕܐܠܗܐ. ܐܙܠܚ ܠܐܠܦ ܝܘܚܢܢ، First John، ܩܪܚ ܠܗ 4، First John ܗܪ ܝܠܗ ܒܬܪ ܦܛܪܘܣ، ܗܐ؟ ܐܙܠܚ chapter 4، ܩܪܚ ܠܗ ܡܢ 4 ܗܠ 6، ܒܣܝܡܬܐ ܝܠܗ. ܝܘܚܢܢ ܩܕܡ. First John، ܝܠܗ ܒܬܪ Peter، ܒܬܪ ܦܛܪܘܣ. First John. Come on. ܐܢܐ ܩܪܝܢ ܠܗ. Verse 4، I mean, chapter 4، verse 4 ܗܠ 6. 4، 4، 6. أنتم من الله أيها الأولاد، وقد غلبتموهم، لأن الذي فيكم أعظم من الذي في العالم. هم من العالم، من أجل ذلك يتكلمون من العالم، والعالم يسمع لهم. نحن من الله، فمن يعرف الله يسمع لنا، ومن ليس من الله لا يسمع لنا. من هذا نعرف روح الحق وروح الضلال. ܐܡܝܢ، ܐܡܝܢ. ܣܘܪܬ ܡܢ ܩܪܝ ܠܗ ܩܠܐ؟ ܣܘܪܬ ܡܢܝ ܐܝܬܠܢ ܣܘܪܝܐ؟ ܦܩܕ. ܐܚܬܘܢ ܝܠ̈ܐ ܡܢ ܐܠܗܐ ܝܬܘܢ، ܘܓܠܝܒܐ ܠܘܟܘܢ، ܣܒܒ ܗܘ ܕܝܠܗ ܓܘܘܟܘܢ ܒܘܫ ܓܘܪܐ ܝܠܗ ܡܢ ܗܘ ܕܝܠܗ ܓܘ ܥܠܡܐ. ܐܢܝ ܡܢ ܥܠܡܐ ܝܢܐ، ܒܘܬ ܐܗܐ ܡܢܕܝܢ̈ܐ ܕܥܠܡܐ ܒܬ ܗܡܙܡܝ ܘܥܠܡܐ ܟܐ ܫܡܥ ܐܠܝܗܝ. ܐܚܢܢ ܡܢ ܐܠܗܐ ܝܘܚ، ܘܗܘ ܕܝܕܥ ܠܐܠܗܐ ܟܐ ܫܡܥ ܐܠܢ، ܗܘ ܕܠܐ ܝܠܗ ܡܢ ܐܠܗܐ ܠܐ ܫܡܥ ܐܠܢ. ܐܗܐ ܟܐ ܦܪܫܚ ܪܘܚܐ ܕܫܪܪܐ ܡܢ ܪܘܚܐ ܕܚܠܛܐ. ܪܒܐ ܨܦܝܝ. ܡܘ ܦܝܫܐ؟ English? But you are of God, my children, have overcome them, because he who is among you is greater than he is in the world. They are of the world, therefore they speak of the world, and the world hears them. But we are of God. He who knows God hears us. He who is not of God does not hear us. By this we know the spirit of truth and the spirit of error. ܐܡܝܢ. ܚܙܝܡܘܢ ܚܒܪܐ ܒܣܝܡܐ. ܒܐܡܪܐ ܐܚܬܘܢ ܝܠ̈ܐ ܡܢ ܐܠܗܐ ܝܬܘܢ ܘܓܠܝܒܐ ܠܘܟܘܢ. ܠܡܢܝ ܓܠܝܒ ܠܘܟܘܢ؟ ܓܠܝܒ ܠܘܟܘܢ ܠܣܛܢܐ. ܒܐܡܪܐ ܣܒܒ ܗܘ ܕܝܠܗ ܓܘܘܟܘܢ، ܚܙܝܡܘܢ، ܡܘܕܝ ܝܠܗ ܓܘܘܟܘܢ؟ ܪܘܚܐ ܕܩܘܕܫܐ. ܗܘ ܕܝܠܗ ܓܘܘܟܘܢ ܒܘܫ ܓܘܪܐ ܝܠܗ، ܐܝ ܚܒܪܐ ܕܘܙ ܝܠܗ ܒܘܫ ܓܢܒܪܐ ܝܠܗ. ܒܘܫ ܓܢܒܪܐ ܝܠܗ ܡܢ ܕܗܘ ܕܝܠܗ ܓܘ ܥܠܡܐ. So ܡܘܕܝ ܝܠܗ ܓܘܘܟܘܢ؟ ܪܘܚܐ ܕܩܘܕܫܐ. ܘܐܢܝ ܪܘܚܐ ܡܘܕܝ ܝܠܗ ܓܘܗ؟ ܒܐܡܪܐ ܝܠܗ ܚܪܬܐ، ܪܘܚܐ ܡܚܠܛܢܐ، ܝܥܢܝ ܪܘܚܐ ܕܣܛܢܐ. So ܚܙܝܡܘܢ ܩܡܘܕܝ ܠܐ ܡܨܝܬܘܢ ܐܬܝܬܘܢ ܡܢ ܕܐܢܝ؟ ܡܘܕܝ ܐܡܝܪܢ؟ ܐܡܝܪܢ ܗܕܝܐ ܚܙܝܬܘܢ ܪܒܐ ܓܗ̈ܐ ܚܘܪܝܬܘܢ ܓܘ ܒܝܬܐ ܕܚܕ ܐܢܫܐ ܕܝܠܗ ܪܒܐ ܡܚܒܢܐ ܕܥܠܡܐ، ܪܒܐ ܡܚܒܢܐ ܕܙܘܙܐ، ܪܒܐ ܡܚܒܢܐ ܕܫܘܗܪܐ، ܪܒܐ ܡܚܒܢܐ ܕܗܡܙܡܝܬ̈ܐ ܕܥܠܡܐ، ܕܐܪܥܐ، ܕܒܢܝܢܐ، ܕܙܘܙܐ. ܪܘܚܘܟܘܢ ܒܣ ܚܕ ܡܢܕܝ ܓܘܘܟܘܢ ܕܐܡܪ enough is enough. ܒܣ ܩܕܡ ܒܥܝܬ ܫܚܠܦܬ ܠܗ ܐܝ ܩܨܬ. ܒܥܝܬ ܗܡܙܡܬ ܡܢ ܟܬܒܐ ܩܕܝܫܐ، ܒܥܝܬ ܗܡܙܡܬ ܒܣ ܕܡܫܝܚܐ، ܒܥܝܬ ܗܡܙܡܬ ܒܣ ܕܦܘܪܩܢܐ، ܒܥܝܬ ܗܡܙܡܬ ܒܣ ܕܫܡܝܐ، ܚܕ ܡܢܕܝ ܠܐ ܡܬܚܙܝܢܐ. ܠܐ ܩܒܠ. ܕܐܡܪ ܐܘܐ ܕܘܢܝܐ ܒܝܐ ܡܘܬ، ܐܘܢܓܠܝܐ، ܠܐ؟ ܕܘܙ ܝܘܬ ܐܘܢܓܠܝܐ، ܣܒܒ ܡܢ ܐܘܢܓܠܝܘܢ ܝܘܬ ܗܡܙܘܡܐ. ܗܡܙܘܡܐ ܡܢ ܟܬܒܐ ܩܕܝܫܐ، ܩܡ ܕܐܡܪܝ ܠܘܟ ܐܘܢܓܠܝܐ؟ ܐܘܢܓܠܝܐ ܠܐ ܝܠܗ ܓܠܛܐ، ܝܥܢܝ إنجيلي، ܝܥܢܝ ܚܕ ܐܢܫܐ ܕܗܘܐ ܦܘܪܡܝܐ ܟܬܒܐ ܩܕܝܫܐ، ܗܡܙܘܡܐ ܡܢ ܟܬܒܐ ܩܕܝܫܐ. ܐܝܢܐ ܡܘܕܝ؟ ܩܕ ܦܪܩܐ ܠܗ ܓܢܗ، ܩܕ ܦܠܛܝ، ܣܛܢܐ ܡܫܟܚ ܠܘܟ ܐܘܪܚܐ. ܡܐܟ ܐܠܗܐ ܡܫܟܚ ܠܘܟܘܢ ܐܘܪܚܐ ܩܕ ܦܪܩܝܬܘܢ ܡܢ ܣܛܢܐ، ܗܕܟ ܐܘܦ ܣܛܢܐ ܡܫܟܚ ܩܐ ܒܢܘܢ̈ܐ ܕܓܢܗ ܐܘܪܚܐ ܩܕ ܦܪܩ ܠܗܘܢ ܓܘ ܐܝܕܬܘܟܘܢ. ܗܫܝܪ ܗܘܝ. ܣܒܒ ܐܚܬܘܢ ܐܠܗܐ ܝܠܗ ܫܘܕܪܘܟܘܢ ܟܣܠܝ. ܩܕ ܚܙܝܬܘܢ ܒܥܝܢܐ ܕܓܢܘܟܘܢ ܟܡܐ ܒܬ ܩܒܠܝ ܠܘܟܘܢ، ܟܡܐ ܒܬ ܩܒܠܝ ܠܗ ܗܡܙܡܬܘܟܘܢ. ܣܒܒ ܗܘ ܕܝܠܗ ܓܘܘܟܘܢ ܒܘܫ ܓܘܪܐ ܝܠܗ ܡܢ ܕܗܘ ܕܝܠܗ ܓܘܗ، ܒܘܫ ܚܝܠܢܐ ܝܠܗ. So ܐܚܬܘܢ ܐܝܡܢ ܕܐܙܠܝܬܘܢ ܡܘ ܒܬ ܗܘܝܐ؟ ܒܬ ܦܫܡܝܬܘܢ ܩܐ ܕܗܘ ܒܪܢܫܐ. ܒܬ ܦܝܫܝܬܘܢ ܚܫܐ، ܒܬ ܨܠܝܬܘܢ ܨܠܘܬܐ، ܒܬ ܛܦܝܬܘܢ ܦܘܢܕܐ، ܒܬ ܐܬܝܬܘܢ ܠܥܕܬܐ، ܒܬ ܒܪܟܝܬܘܢ، ܛܠܒܝܬܘܢ ܡܢ ܐܠܗܐ ܩܕ ܒܗܪܢ ܠܗ ܠܒܗ ܘܠܒܐ ܕܟܠ ܚܕ ܒܪܢܫܐ، ܡܐܟ ܕܝܠܗ ܒܘܗܪܢܐ ܠܒܘܟܘܢ. ܡܐܟ ܕܝܠܗ ܕܪܝܐ ܗܘ ܪܘܚܐ ܓܘܘܟܘܢ، ܗܕܟ ܛܠܒܝܬܘܢ ܗܘ ܪܘܚܐ ܐܘܦ ܩܐ ܕܫܡܢܘܟܘܢ. زين؟ ܐܝܢܐ ܗܘ ܡܘ ܒܬ ܥܒܕ؟ ܒܬ ܦܠܛ ܠܘܟܘܢ. ܕܐܡܪ ܕܝܠܐ، ܗܪ ܗܘܝܐ ܗܘ ܬܘܦܠܝܛܐ، ܚܕ ܣܥܬ ܩܡ ܥܕܢܐ ܘܗܕܟܐ ܚܣܡܢ ܘܦܪܫ ܩܕܡܐ. ܒܝܕܥܝܐ ܩܡܘ؟ ܣܒܒ ܐܘܢ ܕܝܠܗ ܓܘܗ ܠܐ ܝܠܗ ܓܢܝܗ. ܣܒܒ ܐܘܢ ܣܛܢܐ ܡܨܝܐ ܝܠܗ ܒܝܗ، ܣܒܒ ܝܠܗ ܒܪܘܢܐ ܕܥܠܡܐ. ܝܠܗ ܒܪܘܢܐ ܕܥܠܡܐ، ܠܐ ܝܠܗ ܡܢ ܩܕܡܝܬܐ ܪܫܝܡܐ ܡܐܟ ܕܝܘܟ. ممكن ܝܠܗ ܗܘܐ ܐܚܘܢܘܟ، ممكن ܗܘܝܐ ܚܬܘܟ، ممكن ܗܘܐ ܒܪܘܢܘܟ، ممكن ܗܘܐ ܒܪܬܘܟ. ܣܒܒ ܠܐ ܝܠܗ ܟܬܝܒܬܐ ܠܕܗܘ ܦܓܪܐ، ܟܬܝܒܬܐ ܝܠܗ ܠܕܗܝ ܪܘܚܐ ܕܝܠܗ ܫܠܝܛܐ ܓܘ ܕܗܘ ܦܓܪܐ. ܡܐܝܟܐ ܝܠܗ ܐܬܝܬܐ؟ ܡܘܕܝ؟ ܩܢܝܘ ܝܠܗ ܣܛܢܐ؟ ܠܐ ܝܠܗ ܩܢܝܘ. ܩܐ ܒܘܬ ܗܕܟ، ܐܢܝ ܐܡܝܪܗ ܕܦܪܝܫܐ ܠܝ ܡܢ ܩܕܡܝܬܐ ܐܢܝ ܕܝܝ ܝܢܐ، ܦܪܩܐ. ܐܡܪܐ ܡܫܝܚܐ، ܐܘܦ ܚܕ ܡܢܗ ܠܐ ܬܘܠܩ ܠܝ ܐܢܝ ܕܐܢ ܫܘܕܪܐ ܠܝ. ܣܒܒ ܐܢܝ ܦܪܝܫܐ ܝܗܘܘ، ܐܠܗܐ ܦܪܝܫܐ ܗܘܐ. ܙܐ ܡܫܝܚܐ ܡܘ ܐܡܝܪܗ ܩܐ ܡܬܝ؟ ܡܬܝ ܐܬܐ ܠܗ ܚܫܒܘܢܐ ܙܘܙ̈ܐ. ܐܡܝܪܗ ܡܬܝ، ܬܐ ܒܬܪ. ܘܚܫ ܠܗ. ܐܬܐ ܠܗ ܒܬܪ. ܫܒܝܩܐ ܠܗ ܙܘܙ̈ܐ، ܚܫ ܠܗ ܒܬܪ. ܡܬܝ ܟܠ ܫܢ̈ܐ ܕܚܝ̈ܐ ܝܗܘܐ ܡܟܣܐ. ܝܗܘܐ ܓܡܥܢܐ tax. ܫܡܗ ܝܗܘܐ ܠܝܒܝ. ܠܐ ܝܗܘܐ، ܠܐ ܐܡܝܪܗ ܠܐ، ܐܢܐ ܠܐ ܚܫܒܢ ܙܘܙ̈ܐ ܒܬ ܚܙܝ ܒܬܪ ܡܫܝܚܐ. ܠܐ. ܟܠ ܡܢܕܝ ܫܒܝܩ ܠܗ ܠܡܝܣ ܚܫ ܠܗ. ܚܫ ܠܗ ܒܬܪ ܡܪܢ. ܠܐ، ܩܡܘ؟ ܣܒܒ ܐܬܝܬܐ ܝܗܘܐ ܥܕܢܐ ܩܕ ܐܠܗܐ ܒܬ ܩܪܝ ܠܗ. ܐܘܦ ܗܘ ܐܢܫܐ ܕܐܬܐ ܠܗ ܚܝ̈ܐ، ܐܠܗܐ ܒܬ ܩܪܝ ܠܗ. ܬܐ، ܬܐ، ܐܬܐ ܠܗ. ܗܪ ܓܘ ܟܬܒܐ ܩܕܝܫܐ. ܥܕܢܐ ܕܝܠܗ ܒܩܪܝܐ ܡܫܝܚܐ ܩܐ ܡܬܝ، ܫܡܗ ܝܗܘܐ ܠܝܒܝ. ܠܝܒܝ. ܠܘܝ ܐܬܝܬܐ ܝܠܗ ܡܢ ܫܡܐ ܕܠܘܝ. ܝܗܘܕܝ ܠܘܝ status. ܡܢ ܠܝܒܝ. ܐܝܓܗ ܒܚܙܝܐ ܝܘܚ ܠܐܟܐ ܩܕ ܐܘܢ ܕܝܠܗ ܓܘܢ ܒܘܫ ܚܝܠܢܐ ܝܠܗ ܡܢ ܕܐܘܢ ܕܝܠܗ ܓܘ ܥܠܡܐ. ܘܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ ܡܚܙܘܝܐ ܝܠܗ، ܘܐܝܬܢ ܓܘܢ ܪܘܚܐ ܕܫܪܪܐ، ܐܢܝ ܐܝܬܢ ܓܘܗ ܪܘܚܐ ܡܚܠܛܢܐ. ܙܐ ܡܢܝ ܝܠܗ ܦܪܩܘܢܐ؟ ܐܝܬܢ ܪܘܚܐ ܕܫܪܪܐ، ܣܒܒ ܡܢܝ ܝܠܗ ܐܘܪܚܐ، ܘܡܢܝ ܝܠܗ ܚܝ̈ܐ، ܘܡܢܝ ܝܠܗ ܫܪܪܐ؟ ܡܫܝܚܐ، ܠܐ؟ So، ܪܘܚܐ ܕܫܪܪܐ ܐܝܬܢ ܓܘܢ. So ܠܐ ܩܒܠܚ ܒܘܬ ܓܠܛܐ. ܐܝܢܐ ܐܢܝ ܐܝܬܢ ܓܘܗ ܪܘܚܐ ܕܓܠܛܐ، so ܗܡܫܐ ܒܬ ܗܘܝ ܡܚܠܛܢܐ. ܐܢܝ ܠܐ ܡܐܟ ܕܐܘܐ ܝܠܐ ܙܥܘܪܐ، ܠܐ ܥܒܪ ܡܠܟܘܬܐ. ܣܒܒ ܩܡܘ؟ ܣܒܒ ܩܕܡܝܬܐ ܟܠܢ ܝܘܚ ܗܘܐ ܡܐܟ ܕܐܘܐ ܝܠܐ ܙܥܘܪܐ، ܚܪܬܐ ܚܛܐ ܠܢ. ܗܝܓܗ ܓܪܓ ܕܥܪܚ ܗܘܚ ܡܐܟ ܕܝܗ. ܚܙܝܡܘܢ؟ ܓܪܓ ܕܥܪܚ ܘܗܘܚ ܡܐܟ ܕܝܗ. ܪܒܐ ܨܦܝܝ. ܗܝ ܥܕܢܐ ܕܝܘܚ ܒܐܡܪܐ ܦܐܫ ܡܩܘܕܫܐ ܫܡܘܟ، ܐܚܢܢ ܩܕܘܫܐ ܝܘܚ ܠܫܡܐ ܕܐܠܗܐ. ܠܐ ܝܠܗ ܗܕܟ؟ ܐܙܠܚ ܠܥܒܪܝܐ، ܠHebrew 12:14. ܚܠܐ ܝܘܚ ܕܪܢ ܓܗܐ. ܒܝܢܐ؟ Hebrew 12:14، عبرانيين 12، عبرانيين 12:14. ܓܘ ܕܗܝ ܚܬܐ، ܗܐ؟ 12:14 ܛܘܚܝ ܗܘܐ؟ Hebrew 12, sorry. 14. Hebrew 12:14. 12:14. ܡܪܢ ܗܡ. Correct, correct. ܐܠܗܐ ܩܒܠ ܒܥܘܬ. 12:14. ܡܢܝ ܒܩܪܝܐ ܩܐܠܢ 12:14؟ اجعلوا هدفكم. اتبعوا السلام مع الجميع، والقداسة التي بدونها لن يرى أحدا الرب. ܐܡܝܢ، ܐܡܝܢ، ܐܡܝܢ. ܗܠܐ ܒܩܪܝܐ؟ Make every effort to live in peace with all men and to be holy. Without holiness, no one will see the Lord. ܐܡܝܢ. ܣܘܪܬ؟ ܗܘܝܡܘܢ ܒܫܠܡܐ ܥܡ ܟܠܗ ܐܢܫ̈ܐ، ܗܘܝܡܘܢ ܩܕܝܫ̈ܐ، ܣܒܒ ܕܠܐ ܩܕܝܫܘܬܐ ܐܘܦ ܚܕ ܠܐ ܚܙܐ ܠܡܪܢ. ܕܠܐ ܩܕܝܫܘܬܐ ܐܘܦ ܚܕ ܠܐ ܚܙܐ ܠܡܪܢ، ܝܢ ܐܘܦ ܚܕ ܠܐ ܝܠܗ ܚܙܝܐ ܠܡܪܢ، ܐܠܐ ܐܢܝ ܕܝܢܐ ܗܘܝܐ ܩܕܝܫ̈ܐ. ܙܐ؟ ܩܡܘܕܝ؟ ܣܒܒ ܡܘܫܐ ܝܗܘܐ ܩܕܝܫܐ. ܡܘܫܐ، ܚܙܝܡܘܢ ܟܠܗ، ܐܢ ܐܬܚ ܚܙܚ ܠܗܘܢ ܐܢܫ̈ܐ ܓܘ ܟܬܒܐ ܩܕܝܫܐ، ܟܠܗ ܝܗܘܐ ܩܛܘܠܐ، ܝܗܘܐ ܓܢܒܐ، ܝܗܘܐ ܐܢܫ̈ܐ ܚܪܒܐ، ܝܗܘܐ ܙܢܝܐ، ܐܝܢܐ ܡܘ ܗܘܐ ܠܗ؟ ܡܢܝ ܚܙܐ ܠܗ ܩܐ ܡܫܝܚܐ ܐܝܡܢ ܕܦܢܐ؟ ܩܡܘ؟ ܣܒܒ ܗܘܐ ܠܗ ܩܕܝܫܬܐ. ܒܬܪ ܐܝܡܢ؟ ܒܬܪ ܕܥܪܗ ܡܢ ܚܛܝܬܗ. ܒܬܪ ܕܥܪܗ ܡܢ ܚܛܝܬܗ. ܚܙܝܡܘܢ، ܡܫܝܚܝܘܬܐ ܝܠܗ ܚܕ ܐܘܪܚܐ، ܠܝܬܢ ܓܘܗ ܬܪܝ. ܩܕܝܫܘܬܐ ܠܝܬ ܠܗ ܝܘܩܪܐ. ܠܐ ܝܠܗ ܒܬܩܠܬܐ. ܠܐ ܝܠܗ ܐܕܝܘܡ ܒܬ ܗܘܢ ܚܕܟܐ ܩܕܝܫܐ، ܚܘܬ ܒܬ ܗܘܢ ܪܒܐ ܩܕܝܫܐ. ܠܐ. ܐܝܡܢ ܗܘܐ ܠܗ ܩܕܝܫܬܐ؟ ܐܝܡܢ ܕܝܗܘܐ ܐܠܗܐ ܦܪܝܫܐ. ܐܝܢܐ ܡܘ؟ ܐܝܢܐ ܡܘܚܙܐ ܠܗ ܫܘܠܐ ܛܒܐ ܠܦܬܐ ܕܐܪܥܐ ܒܡܟܝܟܘܬܗ. ܒܪܝܟ ܠܗ ܩܡ ܡܪܢ ܘܩܡ ܚܠܠܗ ܐܩܠܬ̈ܐ ܒܕܡܥܐ ܕܥܝܢܗ. ܐܡܝܪܢ ܕܡܥܐ ܕܥܝܢܬ̈ܐ ܡܘܕܝ ܝܠܗ؟ ܨܠܘܬܐ، ܠܐ؟ ܐܚܢܢ ܒܚܙܝܐ ܝܘܚ ܕܡܥܐ ܕܥܝܢܐ ܦܠܛܐ، ܐܝܢܐ ܡܫܝܚܐ ܒܚܙܝܐ ܝܗܘܐ ܗܡܙܡܢ̈ܐ. ܗܝ ܟܠ ܕܡܥܐ ܕܥܝܢܐ ܝܗܘܐ ܚܕ ܗܡܙܡܢ، ܝܗܘܐ ܨܠܘܬܐ. ܨܠܘܝܐ ܝܗܘܐ ܘܦܪܦܘܠܐ ܝܗܘܐ ܘܒܝܬ ܟܘܣܗ ܡܫܝܐ ܝܗܘܐ. ܙܐ؟ ܐܝܢܐ ܡܘܕܝ ܐܡܝܪܗ ܗܘ ܐܢܫܐ ܦܪܝܫܐ ܕܝܗܘܐ ܫܩܝܠܐ ܕܪܓܐ ܘܕܝܗܘܐ ܡܘܬܒܐ ܓܢܗ ܠܟܘܪܣܝ؟ ܐܡܝܪܗ ܐܢ ܐܘܐ ܝܗܘܐ ܡܢ ܐܠܗܐ، ܠܐ ܒܝܕܥܝ ܗܘܐ ܐܝܐ ܡܘܕܝ ܝܗܘܐ، ܠܐ ܫܒܩ ܗܘܐ ܩܕ ܩܝܬܐ ܗܘܐ ܒܘܬ ܦܓܪܐ. ܚܙܝܡܘܢ ܐܘ ܓܘ ܬܚܡܢܬܐ ܐܡܝܪܐ ܠܗ، ܐܝܢܐ ܦܝܫܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܩܡܘ؟ ܣܒܒ ܗܘ ܕܝܠܗ ܓܘܘܟܘܢ ܒܘܫ ܚܝܠܢܐ ܝܠܗ ܡܢ ܓܘ ܕܝܠܗ ܓܘ ܥܠܡܐ. ܪܘܚ ܩܘܕܫܐ ܩܕ ܟܬܒ. ܠܐ ܗܘܡܙܡ ܠܗ، ܠܐ ܐܡܝܪܗ ܒܘܬ ܦܘܡܗ ܐܢ ܐܘܐ ܐܢܫܐ ܗܕܟܐ، ܠܐ، ܬܘܚܡܢ ܠܗ. ܓܘ ܬܚܡܢܬܐ، ܬܚܡܘܢܐ ܗܘܐ. ܪܒܐ ܦܪ̈ܝܫܐ ܘܣܦܪ̈ܐ ܬܚܡܢܐ ܗܘܘ، ܪܘܚ ܩܘܕܫܐ ܟܬܒ ܗܘܐ. ܪܒܐ ܦܪ̈ܝܫܐ ܘܣܦܪ̈ܐ ܬܚܡܢܐ ܗܘܘ، ܪܘܚ ܩܘܕܫܐ ܟܬܒ ܗܘܐ. ܫܡܫܐ، ܩܡܘ ܐܢܝ ܗܡܙܡܢ̈ܐ ܠܐ ܝܠܗ ܪܘܚ ܩܘܕܫܐ ܗܡܙܘܡܐ؟ ܗܡܫܐ ܪܘܚ ܩܘܕܫܐ ܗܡܙܡ. ܗܝܓܗ ܩܐ ܒܘܬ ܗܕܟ، ܗܝ ܥܕܢܐ ܕܝܠܗ ܒܐܡܪܐ ܩܐ ܕܝܢ ܗܘܝܡܘܢ ܩܕܝܫ̈ܐ، ܐܢ ܠܐ ܚܙܝܬܘܢ ܡܪܢ، ܝܥܢܝ ܕܐܟܝ ܗܘܚ ܩܕܝܫ̈ܐ؟ ܝܥܢܝ ܗܘܚ ܡܘܕܡܝܐ ܠܒܪܘܢܐ ܕܐܠܗܐ ܡܢ ܩܕܡܝܬܐ ܕܝܗܘܐ ܦܪܝܫܐ، ܩܕ ܗܘܚ ܗܘܐ ܕܡܝܐ ܠܒܪܘܢܐ ܕܐܠܗܐ ܒܪܩܐ. ܩܡܘܕܝ ܝܠܗ ܦܝܫܐ ܗܡܫܐ ܚܕ ܩܛܥܐ ܕܠܒܢ ܠܐܪܥܐ؟ ܠܐ ܐܡܪܐ ܒܥܐ ܠܝ ܡܢ ܟܠܗ ܠܒܘܟ، ܟܠܗ ܓܢܘܟ، ܟܠܗ ܚܝܠܘܟ، ܟܠܗ ܪܥܝܢܘܟ، ܟܠܗ ܬܚܡܢܬܘܟ ܗܘܝܐ ܟܣܠܝ. ܩܡܘܕܝ ܝܠܗ ܒܐܬܝܐ ܣܛܢܐ ܘܒܥܕܢܐ ܕܟܬܝܒܐ ܓܘ ܗܡܙܡܢ ܕܐܠܗܐ، ܐܝܢܐ ܒܫܩܠܐ ܝܠܗ ܚܕ ܩܛܥܐ ܕܬܚܡܢܬܐ ܢܒܘܠܐ ܠܐܪܥܐ؟ ܐܝ، ܐܢܐ ܩܘܕܡܐ ܡܘܕܝ ܒܕ ܕܐܟܝ ܦܪܝܢ ܡܘܪܓܐ ܓܕܝ. ܐܝܐ ܩܡܘ؟ ܣܛܢܐ ܒܥܐ ܕܪܝ ܠܗ ܒܘܠܒܠܐ. ܣܛܢܐ ܒܥܐ ܕܪܐ ܐܘܦ ܣܛܢܐ ܫܘܠܗ ܝܠܗ ܡܚܪܒܬܐ. ܣܛܢܐ ܚܙܝܡܘܢ، ܟܠ ܡܢܕܝ ܐܠܗܐ ܒܐܡܪܐ ܝܠܗ ܚܕ، ܚܕ، ܚܕ. ܩܡܘ؟ ܝܥܢܝ ܠܒܐ ܗܘܐ ܚܕ، ܟܠܗ ܗܘܐ ܟܣ ܐܠܗܐ، ܡܢ ܟܠܗ ܕܚܝܠܗ، ܟܠܗ ܓܢܗ ܚܠܐ ܩܐܠܝ، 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 ܩܐ ܐܠܗܐ ܟܠܗ. ܩܡܘ؟ ܩܕ ܣܛܢܐ ܠܐ ܡܨܐ ܒܝܗ. ܐܝܢܐ ܗܡܢܘܢ، ܣܛܢܐ ܪܒܐ ܝܠܗ ܡܨܝܐ ܒܘܬ ܒܪܢܫܐ. ܪܒܐ ܝܠܗ ܡܪܚܘܩܐ ܩܐ ܒܪܢܫܐ ܡܢ ܐܠܗܐ. ܣܒܒ ܗܝ ܥܕܢܐ ܕܝܠܗ ܗܘܝܐ ܩܐ ܒܪܢܫܐ، ܘܝܠܗ ܒܐܡܪܐ ܩܐ ܐܠܗܐ ܗܘܝ ܫܟܝܪܐ ܫܡܘܟ. ܗܝ ܥܕܢܐ ܕܠܝܬ ܠܗ، ܚܣ ܠܝ ܘܝܠܗ ܒܐܡܪܐ ܩܐ ܐܠܗܐ ܩܡܘ. ܝܡ؟ So ܐܢܐ ܝܢܐ ܐܝܡܢ ܦܝܫܚ ܓܘܪܒܐ ܓܪܓ ܗܘܚ ܡܟܝܟܐ ܡܢ ܫܪܝܬܐ ܐܡܝܪܗ. ܬܡܐ ܝܠܗ ܡܟܝܟܘܬܢ ܡܚܙܝܚ ܠܗ. ܐܝܓܗ ܕܐܟܝ ܒܚܙܚ ܠܗ ܡܫܝܚܐ؟ ܕܐܟܝ ܡܨܚ ܚܙܚ ܠܗ ܡܪܢ؟ ܝܢ ܫܩܠܚ ܠܗ ܙܩܝܦܢ ܘܕܐܙܠܚ ܒܬܪܗ، ܝܢ ܒܬ ܦܐܫ ܡܘܬܒܐ ܠܚܨܢ ܘܙܩܝܦܐ. ܝܢ ܝܠܗ voluntarily، ܩܡܘ؟ ܣܒܒ ܦܝܫܐ ܝܬܘܢ ܓܘܒܝܐ ܒܘܬ ܐܠܗܐ ܠܐ ܝܠܗ ܒܟܝܦܘܟܘܢ. ܕܐܬܐ ܝܘܡܐ ܒܬ ܡܬܝ ܠܗ ܝܘܩܪܐ ܠܚܨܘܟܘܢ ܒܥܝܬܘܢ ܠܐ ܒܥܝܬܘܢ. ܕܐܬܐ ܝܘܡܐ ܕܗܘܝܬܘܢ ܓܘ nursing home. ܩܡܘ؟ ܣܒܒ ܠܐ ܩܒܠ ܠܘܟܘܢ ܒܘܬ ܙܩܝܦܐ. ܓܪܓ ܚܕ ܐܘܪܚܐ ܐܚܪܬܐ ܡܝܬܝ ܠܗ. ܕܗܘܐ ܚܕ ܝܘܡܐ ܕܐܬܝܬܘܢ ܕܗܘܝܬܘܢ ܓܘ ܚܕ ܕܘܟܬܐ، ܩܕ ܗܪ ܗܘܝܬܘܢ ܒܪܝܟܐ، ܘܨܠܘܝܐ ܟܠܗ ܓܢܘܟܘܢ ܝܗܒܠܗ ܩܐ ܐܠܗܐ، ܕܐܡܪܬ ܐܚܪܢܐ ܗܝܟ ܡܢܕܝ ܠܐ ܒܥܝܢ ܡܢ ܕܐܝܐ ܐܪܥܐ. ܐܢ ܠܐ ܐܬܐ ܗܘ ܝܘܡܐ ܕܐܝܐ ܐܪܥܐ ܡܒܝܢܐ ܚܕ ܢܛܘܦܬܐ ܟܘܡܬܐ ܫܚܕܢܬܐ ܩܡ ܥܝܢܘܟܘܢ، ܗܠܐ ܠܐ ܝܬܘܢ ܦܘܪܡܝܐ ܡܫܝܚܐ. ܗܠܐ ܠܐ ܝܘܚ ܚܫܝܚܐ ܩܕ ܚܙܚ ܠܗ ܡܫܝܚܐ. ܗܠܐ ܩܕܝܫܘܬܐ ܠܝܬ ܓܘܢ. ܗܠܐ ܠܐ ܝܠܗ ܒܪܝܬܐ ܒܝܢ. ܒܪܢܫܐ ܓܪܓ ܠܐ ܬܚܡܢ ܗܝܟ ܡܢܕܝ ܒܣ ܕܐܝܐ ܐܪܥܐ. ܡܢܝ ܗܘܐ ܗܘ ܒܪܢܫܐ ܩܕܡܝܐ ܩܡ ܫܩܠ ܠܗ ܐܠܗܐ ܚܝܐ؟ ܐܠܝܐ. ܚܢܘܟ. ܚܢܘܟ. ܚܢܘܟ ܝܗܘܐ 365 ܫܢ̈ܐ. ܐܠܗܐ ܩܡ ܫܩܠ ܠܗ ܚܢܘܟ، ܠܐ؟ ܒܐܡܪܐ ܘܚܕܪܗ ܥܡ ܐܠܗܐ. ܝܥܢܝ ܡܘ ܚܕܪܗ ܥܡ ܐܠܗܐ؟ ܝܥܢܝ ܐܝܟܐ ܕܐܠܗܐ ܒܥܝ ܗܘܐ ܠܗ ܬܡܐ ܝܗܘܐ. ܡܘܕܝ ܒܥܝ ܗܘܐ ܐܠܗܐ ܡܢܗ ܬܡܐ ܝܗܘܐ. ܒܐܡܪܐ ܐܚܘܢܝ ܐܢܬ ܩܡܘܕܝ ܠܐ ܝܘܬ ܒܐܬܝܐ ܚܕܟܐ ܗܡܙܡܚ ܒܣ ܝܘܠܦܢܐ ܡܫܝܚܝܐ، ܬܐ ܡܫܡܥ ܚܕܟܐ ܚܒܪ̈ܢܐ ܕܐܠܗܐ. ܝܐ ܒܢܬܝ ܐܚܟܝ ܚܕ ܣܥܬ 5 ܓܪܓ ܫܪܛܚܢ ܠܩܢܦܐ ܘܚܙܢ news ܘܕܡܟܢ. ܡܢ ܒܐܡܪܐ ܚܕܪܗ ܥܡ ܐܠܗܐ. ܝܥܢܝ ܡܘ ܚܕܪܗ؟ ܝܕܥܬ ܡܐ ܝܠܗ ܙܚܡܬ ܚܕܪܬܐ ܥܡ ܐܠܗܐ؟ ܝܥܢܝ ܐܘܦ ܚܕ ܪܦܦܐ ܠܐ ܝܗܒܠ ܠܗ ܦܪܣܬ ܩܐ ܐܪܥܐ. ܐܘܦ ܚܕ ܪܦܦܐ ܓܘ ܚܝ̈ܐ ܠܐ ܝܗܒܐ ܠܗ ܩܐ ܐܪܥܐ. ܟܠܗ ܡܘܚܕܪܐ ܠܗ ܥܡ ܐܠܗܐ. ܟܠ ܡܢܕܝ ܕܝܥܒܕ ܗܘܐ ܝܥܒܕ ܗܘܐ ܠܗ ܡܢ ܐܠܗܐ. ܗܝ ܥܕܢܐ ܕܗܡܙܡ ܗܘܐ ܡܢ ܐܠܗܐ ܒܘܫ ܗܡܙܡ ܗܘܐ ܡܢ ܕܗܡܙܡ ܗܘܐ ܡܢ ܒܟܬܗ ܝܢ ܡܢ ܒܪܘܢܗ. ܩܡܘܕܝ ܝܠܗ ܒܐܡܪܐ، ܐܢ ܒܥܝܬ ܩܐ ܓܘܪܐ، ܝܢ ܩܐ ܒܟܬܐ، ܝܢ ܩܐ ܒܪܘܢܐ، ܝܢ ܩܐ ܒܪܬܐ، ܝܢ ܩܐ ܝܡܐ، ܝܢ ܩܐ ܒܒܐ، ܝܢ ܩܐ ܚܩܠܬܘܟ ܒܘܫ ܙܘܕܐ ܡܢܝ، ܠܐ ܚܫܝܚܐ ܐܠܝ. ܝܥܢܝ ܡܘ ܝܠܗ ܗܘܬ ܩܕܝܫܐ ܘܠܐ ܡܨܚ ܚܙܝ. ܐܝܢܐ ܠܐ ܝܠܗ ܒܐܡܪܐ ܡܥܢܝܘܗ ܣܪܘܠܗ، ܠܐ، ܚܣ ܐܠܗܐ ܠܐ ܝܠܗ ܒܐܡܪܐ. ܐܝܢܐ ܡܘܕܝ؟ ܗܠܐ ܗܝ ܩܕܡܝܬܐ ܩܐ ܡܫܝܚܐ. ܟܠ ܡܢܕܝ ܗܘ ܩܕܡܝܐ ܥܒܕܚ ܠܗ ܩܐ ܡܪܢ. ܗܡܫܐ ܗܘ ܡܢܕܝ ܩܕܡܝܐ ܥܒܕܚ ܠܗ ܩܐ ܒܝܬܐ، ܩܐ ܝܠ̈ܐ، ܩܐ ܓܘܪܐ، ܩܐ ܒܟܬܐ. ܐܠܗܐ ܝܠܗ ܚܝܐ. ܠܐ ܒܪܘܢܢ ܚܦܚ ܠܗ، ܐܝ ܐܕܝ ܕܚܝܝ ܗܘܐ، ܠܐ. ܐܠܗܐ ܝܠܗ jealous. ܐܠܗܐ ܒܥܐ ܩܕ ܚܦܚ ܠܗ ܐܡܪ ܩܕܡܝܬܐ. ܐܡܪܚ ܐܕܝ ܕܚܝܐ، ܐܕܝ ܕܪܘܚܢܝܐ، ܐܕܝ ܕܓܢܐ، ܐܕܝ ܕܦܘܪܩܢܐ. ܣܒܒ ܗܘ ܡܢܕܝ ܕܝܠܗ ܥܒܝܕܐ ܩܐܠܢ ܡܫܝܚܐ، ܒܪܘܢܐ ܒܟܬܐ ܠܐ ܡܨܝ ܥܒܕܐ ܠܗ، ܒܒܐ ܠܐ ܡܨܝ ܥܒܕܐ ܠܗ، ܝܡܐ ܠܐ ܡܨܝ ܥܒܕܐ ܠܗ. So، ܕܐܟܝ ܐܢܐ ܒܚܫܒܝܐ ܩܐ ܚܕ ܒܪܘܢܝ ܩܕ ܠܐ ܝܕܥܢ ܒܠܟܐ ܡܢ ܩܘܕܡܐ ܓܪܘܣ ܣܪܘܠܝ. ܐܝܢܐ ܡܫܝܚܐ ܕܝܠܗ ܡܘܚܙܝܐ ܟܠ ܡܢܕܝ ܥܒܝܕܐ ܩܐ ܕܝܝ، ܠܐ ܝܘܢ ܒܚܫܒܐ ܒܚܦܩܐ، ܡܐܟ ܕܝܘܢ ܒܚܦܩܐ ܩܐ ܒܪܘܢܝ. ܗܝܓܗ ܗܝ ܥܕܢܬܐ ܒܪܚܩܐ ܡܢ ܕܗܘ ܚܒܪܐ ܕܐܠܗܐ ܕܝܠܗ ܒܐܡܪܐ، ܒܥܝ ܐܠܗܐ ܡܢ ܟܠ ܓܢܘܟ، ܡܢ ܟܠ ܚܝܠܘܟ، ܟܠ ܪܥܝܢܘܟ. ܗܡܫܐ ܗܘ ܡܢܕܝ ܩܕܡܝܐ ܓܪܓ ܝܗܒܬ ܠܗ ܩܐ ܐܠܗܐ. ܒܥܝܢ ܗܘܬ ܩܕܝܫܐ، ܓܪܓ ܗܘܬ ܡܫܝܚܐ ܩܕܡܝܐ ܘܚܪܬܐ. ܟܠ ܡܢܕܝ، ܥܒܕܘܟ، ܫܘܠܢ̈ܐ ܕܥܒܕܬ ܠܗܘܢ، ܥܒܕ ܠܗܘܢ ܩܐ ܡܫܝܚܐ. ܚܘܫ ܡܢܗ ܡܢ ܕܡܫܝܚܐ ܥܒܕ ܠܗ، ܙܐ ܡܘܕܝ ܒܥܐ ܡܢܘܟ ܥܒܕ ܠܗ، ܡܟܡܠ ܠܗ. ܠܐ ܢܦܘܠ ܒܪܢܫܐ، ܠܐ ܢܦܘܠ ܒܪ ܡܪܝ ܘܡܪܘܟ، ܠܐ ܢܦܘܠ ܒܪ ܚܕܟܡܐ ܡܢܕܝܢ̈ܐ ܒܪܝܐ ܝܢܐ ܪܒܐ، ܪܒܐ ܠܐ ܫܦܝܪ̈ܐ. ܒܫܩܠܐ ܚܕܟܡܐ ܥܕܬ̈ܐ ܕܠܐ ܝܗܘܐ ܕܝܢ ܘܡܝܬܘܝܗܝ ܓܘ ܚܝܘܬܢ، ܡܪܚܘܩܐ ܓܢܢ ܡܢ ܐܠܗܐ. ܝܥܢܝ ܐܢܐ ܗܘ ܝܘܡܐ، ܚܕܟܡܐ ܡܟܡܝ ܠܗ ܟܡܐ، ܗܘ ܝܘܡܐ ܚܫܝܬܐ ܚܠܘܠܐ. ܗܐ، ܗܐ. ܗܐ، ܠܐ، ܠܐ، ܠܐ. Okay. ܐܙܠܚ ܠܒܝܬ ܦܛܪܘܣ، ܝܥܢܝ Second Peter، ܩܪܚ ܠܗ 3، Second Peter 3، ܩܪܚ ܬܪܝ ܓܪ̈ܓܐ ܓܘܗ، ܚܙܚ ܕܐܟܝ ܝܢܐ، 10 ܘ11 ܒܣܝܡܐ. 3. ܗܐ. ܟܡܐ؟ Second Peter، ܦܛܪܘܣ 2، 3، 10 ܘ11. 10 and 11. ܗܐ، ܒܣ ܚܝ ܕܐܟܝ ܠܐ ܩܪܚ. ܐܢ ܐܢܬ ܠܐ ܩܪܬ ܐܚܢܢ ܟܠܢ ܒܕ ܥܒܕܚ ܐܕܪܐ. ܩܪܝ. ولكن سيأتي كلص في الليل يوم الرب، الذي فيه تزول السماوات بضجيج، وتنحل العناصر محترقة، وتحترق الأرض والمصنوعات التي فيها. فبما أن هذه كلها تنحل، أي أناس يجب أن تكونوا أنتم في سيرة مقدسة وتقوى. ܪܒܐ. ܡܐ ܒܩܪܝ ܠܗ ܩܠܢ؟ ܣܘܪܬ؟ نجاة؟ ܦܛܪܘܣ ܒܬܟܪܐ؟ ܗܐ؟ ܦܛܪܘܣ ܬܟܪܬ ܠܗ ܠܐ؟ ܕܬܪܝ؟ ܡܢ ܩܦܠܐܘܢ 3، ܓܪܓܐ ܕ10 ܘ11. ܐܝܢܐ ܝܘܡܐ. ܡܪܝܐ ܒܬ ܐܬܐ ܐܝܟ ܓܢܒܐ. ܫܡܝܐ. ܫܡܝܐ ܒܬ ܕܠܩܝ ܒܩܠܐ ܓܘܪܐ ܘܦܣܛܘܩܣ̈ܐ ܒܬ ܦܝܫܝ ܡܘܚܪܒܐ ܒܢܘܪܐ، ܘܐܪܥܐ ܘܟܠ ܦܘܠܚܢܗ ܒܬ ܝܩܡܝ. ܣܒܒ ܐܢ ܗܕܟܐ ܟܠܗ ܡܢܕܝܢ̈ܐ ܒܬ ܦܝܫܝ ܡܘܚܪܒܐ، ܡܘܕܝ ܬܗܪ ܕܐܢܫ̈ܐ ܘܠܐ ܝܠܗ ܕܗܘܝܬܘܢ، ܘܠܐ ܝܠܗ ܕܚܝܝܬܘܢ ܐܝܟ ܩܕܝܫ̈ܐ ܒܙܕܘܥܬܐ ܕܐܠܗܐ. ܐܡܝܢ. ܐܡܝܢ. ܒEnglish؟ ܡܢܝ ܐܝܬܠܢ English ܢܝܐ؟ But the day of the Lord will come as thief at night, when heavens shall suddenly pass away, the elements shall separate as they burn, the earth is also, and the works shall not be found. Now, since all things are to be dissolved, what manner of persons ought you to be in your holy conduct and godliness? ܐܡܝܢ. ܒܐܡܪܐ ܣܒܒ ܐܢ ܗܕܟܐ ܟܠܗ ܡܢܕܝܢ̈ܐ ܒܬ ܦܝܫܝ ܡܘܚܪܒܐ، ܡܘܕܝ ܬܗܪ ܕܐܢܫ̈ܐ ܓܪܓ ܗܘܚ؟ ܓܪܓ ܗܘܚ ܒܚܝܐ ܐܝܟ ܩܕܝܫ̈ܐ ܒܙܕܘܥܬܐ ܕܐܠܗܐ. ܐܢ ܟܠ ܡܢܕܝ ܝܕܥܚ ܒܬ ܕܠܩ، ܐܢ ܝܘܚ ܗܡܘܢܐ ܟܠ ܡܢܕܝ ܒܬ ܐܙܠ، ܟܠ ܡܢܕܝ ܒܬ ܫܝܢ، ܩܡܘܕܝ ܝܘܚ ܗܕܟܐ ܐܣܝܪ̈ܐ ܒܕܗܘ ܡܢܕܝ ܕܒܬ ܬܠܩ؟ ܩܡܘ ܐܣܝܪ̈ܐ ܓܢܢ ܒܚܕ ܡܢܕܝ ܬܠܩܢܐ ܘܡܢܫܘܝܐ ܝܘܚ ܒܣ ܡܢܕܝ ܦܝܫܢܐ؟ ܐܡܐ ܡܒܝܘܢܐ ܠܐ ܝܘܚ ܗܡܘܢܐ ܡܓܕ ܒܘܬ ܡܪܢ ܝܫܘܥ ܡܫܝܚܐ. ܐܢ ܡܪܢ ܐܡܝܪܗ ܒܪܘܢܐ ܕܐܢܫܐ ܠܝܬ ܠܗ ܫܘܦܐ ܕܡܬܝ ܠܗ ܪܫܗ ܘܕܡܟ، ܐܝܡܢ ܕܐܡܝܪܗ ܩܐ ܬܠܡܝ̈ܕܐ ܐܝܟܐ ܦܝܫܐ ܒܬ ܦܫܡܢ. ܐܡܝܪܗ ܛܝܪ̈ܐ ܐܝܬ ܠܗܘܢ ܩܢܬ̈ܐ، ܘܬܠܐ ܐܝܬ ܠܗܘܢ ܒܙܙ̈ܐ، ܐܝܢܐ ܒܪܘܢܐ ܕܐܢܫܐ ܠܝܬ ܠܗ ܫܘܦܐ ܕܡܬܝ ܠܗ ܪܫܗ ܘܕܡܟ. ܒܪܘܢܐ ܕܐܢܫܐ، ܒܪܝܢܐ ܫܡܝܐ ܘܐܪܥܐ ܘܟܠ ܡܢܕܝ ܕܝܠܗ ܓܘܗ، ܐܘܢ ܠܝܬ ܗܘܐ ܠܗ ܫܘܦܐ ܩܕ ܡܬܝ ܗܘܐ ܠܗ ܪܫܗ ܠܐܪܥܐ ܘܕܡܟ ܗܘܐ. ܐܚܢܢ ܩܡܘ ܬܚܡܘܢܐ ܒܣ ܡܘܕܝ ܐܝܬ ܠܢ ܠܐܟܐ ܠܐ؟ ܩܐ ܒܘܬ ܗܕܟ ܒܐܡܪܐ ܡܢܙܝܠ ܕܒܒܝ ܪܒܐ ܝܢܐ ܘܓܘܪܐ ܝܢܐ ܘܒܣܝܡܐ ܝܢܐ. ܐܢ ܠܐ ܗܘܚ ܕܐܡܪܢ ܗܘܐ ܠܘܟܘܢ، ܐܝܢܐ ܕܐܙܠܢ ܗܕܪܢ ܗܘܐ ܩܐܠܘܟܘܢ. ܐܢ ܐܚܢܢ ܗܡܘܢܐ ܝܘܚ ܒܕܗܘ ܚܒܪܐ ܕܡܪܢ ܡܢ ܣܦܘ̈ܬܐ ܕܓܢܗ ܕܐܡܝܪܗ، ܗܘܐ ܠܗ ܗܘܕܪܘ ܩܐܠܢ ܐܢܐ ܡܢܙܝܠܐ ܚܕ ܥܓܒܢܐ. ܩܡܘܕܝ ܠܐ ܗܠܐ ܬܚܡܢܬܢ ܕܐܝܐ ܐܪܥܐ ܩܕ ܒܬ ܐܟܠܐ ܘܬܐܙܐ؟ ܩܡܘܕܝ ܝܢܐ ܡܢܕܝܢ̈ܐ ܕܐܢܐ ܐܣܛܘܟܣ̈ܐ ܕܐܪܥܐ؟ ܩܡܘܕܝ ܥܓܘܒܐ ܒܘܬ ܡܢܕܝܢ̈ܐ ܙܥܘܪ̈ܐ ܕܝܢܐ ܠܐܪܥܐ؟ ܥܓܘܒܐ ܒܘܬ ܡܢܕܝܢ̈ܐ ܕܝܠܗ ܒܪܢܫܐ ܬܘܪܨܗ. ܐܡܐ ܐܢ ܚܙܚ ܡܢܕܝܢ̈ܐ ܕܐܠܗܐ ܡܘܬܒܐ. ܐܡܪܐ ܦܘܠܘܣ ܫܠܝܚܐ ܗܘ ܡܢܕܝ ܕܢܬܐ ܫܡܥ ܠܗ، ܒܪܢܫܐ ܠܐ ܡܨܐ ܗܡܙܡ ܒܣ. ܐܝܡܢ ܚܙܝܐ ܠܗ ܦܪܕܝܣܐ، ܓܢܗ ܥܓܒ ܠܗ. ܝܥܢܝ ܡܘܕܝ ܝܠܗ؟ ܝܥܢܝ ܡܐܟ ܕܐܢܬ ܕܝܪܬ ܠܫܢܬܐ 1700 ܘܗܡܙܡܬ ܒܣ ܕܣܪܦܐ. ܚܙܐ ܠܗ ܚܕ cowboy ܝܬܝܒܐ ܦܝܫ ܚܕ ܣܘܣܐ، ܐܡܪ ܩܐܠܗ: Oh, I forgot my cell phone. ܬܐܡܪ ܡܘܕܝ ܝܠܗ cell phone؟ ܬܐܡܪ ܗܕܟܐ ܘܗܕܟܐ ܘܗܕܟܐ. ܦܠܛ ܠܗ ܦܪܡܐ ܡܚܝ ܠܗ ܓܘܫ ܬܐܡܪ ܓܘܫ ܕܢ. ܩܡܘ؟ ܦܘܠܘܣ ܫܠܝܚܐ ܓܢܗ ܐܚܟܝ ܒܐܡܪܐ ܠܐ ܡܨܢ ܗܡܙܡܢ ܒܣܗ، ܣܒܒ ܬܐܡܪ ܦܝܫܝ ܐܢܐ ܝܠܗ ܚܣ ܡܢܝ. ܠܐ ܡܨܢ ܦܪܡܝܬܘܢ ܡܘܢ ܡܪܐ. ܗܕܟܐ ܥܓܒܢܬܐ ܝܠܗ ܫܡܝܐ. ܡܚܡܘܢ ܒܚܫܒܐ. ܡܘܕܝ ܝܠܗ ܓܘ ܫܡܝܐ؟ ܠܐ ܗܘܐ ܠܗ ܡܚܙܘܝܐ ܩܐܠܢ. ܟܠܗ ܝܠܗ ܕܗܒܐ. ܓܕܢ̈ܘܗ ܝܢܐ ܟܠܗ ܕܗܒܐ. ܟܠ ܓܕܐ ܕܐܙܠ ܓܘܗ ܝܠܗ ܕܗܒܐ. ܒܬܘ̈ܬܘܗ ܗܕܟ ܓܘܪ̈ܐ ܝܢܐ، ܩܕ ܐܝܬ ܠܟܝ ܓܘܗ ܩܨܪ̈ܐ، ܩܨܪ̈ܐ. ܘܩܐ ܟܠ ܚܕ ܡܢܢ ܐܝܬܢ ܒܝܬܐ ܬܡܐ. ܣܠܡܘܢ. ܘܣܠܡܘܢ ܠܐ ܝܠܗ ܫܡܝܐ، ܒܝܢܐ ܚܝܝ؟ ܐܚܪܢܐ، ܗܝܓܗ ܐܝܢ ܟܠܝܬܐ ܝܠܗ ܬܡܐ، ܡܘܕܝ ܝܘܚ ܠܒܝܫܐ، ܣܬܘܕܝܘ ܒܥܝܢ. ܗܝܓܗ. ܒܪܢܫܐ ܡܘܕܝ ܥܒܕ ܓܘ ܐܪܥܐ ܗܕܟ ܥܒܕ ܓܘ ܫܡܝܐ. ܕܘܙܘܬܐ ܡܪܐ ܐܠܦ ܒܬܪ 1000 ܫܢ̈ܐ. ܕܥܒܕ ܠܗ remodel. ܐܢܐ ܘܐܝܘܢ ܕܡܟ ܓܘ ܓܕܐ ܫܡܫܐ. ܥܒܕܢ ܚܕܬܐ، ܩܪܩܙܢ ܩܐܠܘܟܘܢ. ܡܘ ܐܡܪܢ؟ ܐܡܪܢ ܡܚܠܢ ܕܐܬܐ ܒܒܐ ܠܚܕ ܒܝܬܐ، ܫܕܪ ܠܗ ܒܟܬܗ ܘܝܠܕ̈ܗ ܠChuck E. Cheese، ܕܐܡܪ ܐܢܐ ܡܚܢ ܚܕܟܡܐ ܢܦܬܠܝܢ، ܐܢܐ ܨܘܝܬ̈ܐ ܡܝܬܝ، ܘܚܪܬܐ ܒܬܪ ܣܥܬܐ ܕܪܝܬܘܢ. ܗܪ ܗܘ ܡܢܕܝ. ܡܣܩ ܠܢ ܓܘ ܫܡܝܐ، ܩܐ 1000 ܫܢ̈ܐ. ܩܐ 1000 ܫܢ̈ܐ ܒܚܝܚ ܡܢ ܡܪܢ ܓܘ ܕܐܢ ܡܢܙܝܠܐ. ܚܪܬܐ ܒܩܪܩܙ ܠܗ ܐܝܐ ܐܪܥܐ ܩܐܠܢ، ܕܥܒܕ ܠܗ ܚܕܬܐ. ܡܒܪܘܩܐ. ܟܠܗ ܐܢ ܒܢܘܢ̈ܐ ܕܥܠܡܐ ܒܬ ܛܠܩܝ ܒܬ ܐܙܠܝ. ܟܠܗ ܐܢ ܐܢܫ̈ܐ ܕܠܐ ܝܢܐ ܚܫܝܚ̈ܐ ܒܬ ܛܠܩܝ، ܐܢܝ ܕܐܠܗܐ ܠܐ ܡܚܫܚ ܠܗܘܢ. ܗܝܓܗ ܚܪܬܐ ܒܬ ܨܠܝܬܘܢ، ܚܝܐ ܐܚܪܬܐ ܒܚܝܬܘܢ ܕܐܝܐ ܐܪܥܐ، ܡܐܟ ܕܝܬܘܢ ܒܚܝܐ ܝܢܐ ܡܘ، ܐܝܢܐ ܒܬ ܚܕ ܦܓܪܐ، ܕܠܝܬ ܓܘܗ ܡܪܥܐ، ܕܠܝܬ ܓܘܗ ܣܝܒܘܬܐ، ܕܠܝܬܢ ܓܘܗ ܡܘܬܐ، ܠܝܬ ܓܘܗ ܛܠܩܬܐ، ܠܝܬ ܓܘܗ ܐܟ، ܠܝܬ ܒܟܝܐ، ܠܝܬ ܗܝܟ ܡܢܕܝ. ܚܝܬܘܢ ܡܢ ܡܪܢ. ܡܪܢ ܡܨܠܢ ܡܫܟܢܝ ܘܒܚܝܢ ܥܡܘܟܘܢ. ܡܪܢ ܝܠܗ ܡܪܢ. ܐܝܢܐ ܡܠܟܘܬܐ ܠܐ ܦܝܫܐ ܫܡܫܐ، ܠܐ؟ ܡܠܟܘܬܐ ܡܘ؟ ܝܥܢܝ، ܡܪܝܐ ܐܠܗܐ. ܬܪܘܢܘܣ ܕܐܠܗܐ ܗܡܫܐ ܝܠܗ ܓܘ ܫܡܝܐ. ܗܪ، ܝܥܢܝ ܦܝܫܐ عادي، ܣܩܬܐ ܘܨܠܝܬܐ، ܣܩܬܐ ܘܨܠܝܬܐ ܒܬ ܗܘܝܐ عادي. ܣܩܬܐ ܘܨܠܝܬܐ ܫܡܝܐ ܘܐܪܥܐ ܒܬ ܗܘܝܐ عادي. ܣܒܒ ܗܘ ܦܓܪܐ ܕܝܗܒܠ ܠܗ ܩܐܠܘܟܘܢ ܗܡ ܝܠܗ ܫܡܝܢܝܐ، ܗܡ ܝܠܗ ܐܪܥܐ. ܗܕܐ ܗܘ ܦܓܪܐ ܕܝܬܠܘܟܘܢ ܐܚܟܝ ܝܠܗ ܐܪܥܢܝܐ. ܐܘܐ ܒܬ ܦܐܫ ܓܘ ܐܪܥܐ ܘܒܬ ܛܠܩ. ܐܘܐ ܗܝܟ ܡܢܕܝ ܠܝܬ ܓܘܗ. ܡܘ ܐܡܪܢ؟ ܐܡܪܢ ܝܠܗ ܐܛܢܒܠ، ܪܘܚܐ ܓܘܗ، ܩܕ ܛܪܝܐ ܠܗ، ܩܕ ܐܙܠ ܫܘܠܢܐ ܕܐܠܗܐ، ܩܕ ܥܒܕܐ ܠܗ ܗܘ ܪܘܚܐ. ܐܢ ܦܠܛܐ ܗܝ ܪܘܚܐ ܡܢ ܓܘ ܕܐܘܐ ܦܓܪܐ، ܗܘ ܦܓܪܐ ܡܐܬ، ܠܐ ܪܘܚܐ ܡܝܬܐ. ܚܙܝܡܘܢ؟ ܠܐ ܚܝ ܓܠܛܝ ܐܢܫ̈ܐ. ܪܘܚܐ ܠܐ ܡܝܬܐ. ܪܘܚܐ ܫܒܩܐ ܠܗ ܦܓܪܐ. ܦܓܪܐ ܝܠܗ. ܚܙܝܡܘܢ؟ ܐܡܪܐ، ܐܢ ܗܘܚ ܦܠܝܛܐ ܡܢ ܪܘܚܐ، ܝܗܘܚ ܡܘܕܝ؟ ܝܗܘܚ ܥܡ ܐܠܗܐ. ܝܗܘܚ ܓܘ حضور، ܩܡ حضور ܕܐܠܗܐ. ܐܝ ܦܠܛܐ ܪܘܚܐ، ܘܒܬܪ ܚܕ دقيقة ܝܗܘܐ ܟܠܝܬܐ ܟܣ ܡܪܢ ܝܫܘܥ ܡܫܝܚܐ. ܠܝܬܢ ܦܓܪܐ ܝܐܙܠ، ܣܒܒ ܗܘ ܦܓܪܐ ܠܐ ܝܠܗ ܚܫܝܚܐ ܩܕ ܐܙܠ ܠܫܡܝܐ، ܠܐ ܗܘܝܐ. ܝܥܢܝ ܕܝܠܗ ܒܐܡܪܐ ܫܩܝܠ ܠܗ ܩܐ ܚܢܘܟ، ܠܐ ܝܠܗ ܡܥܢܝܘܗ، ܩܡܘܕܝ ܒܐܡܪܐ، ܒܛܪܦܬܐ ܕܥܝܢܐ، ܒܬ ܡܘܕܝ؟ ܒܬ ܫܚܠܦ ܦܓܪܐ، ܠܐ. So ܩܡ ܝܗܒܠ ܠܗ ܚܕ ܦܓܪܐ ܐܚܪܢܐ ܓܘ ܫܡܝܐ. ܐܝܢܐ ܗܘ ܦܓܪܐ ܐܝܡܢ ܕܡܕܥܪ ܠܗ ܚܕܐ ܓܗܐ ܐܚܪܬܐ ܩܕ ܗܘܐ ܣܗܕܐ ܠܐܟܐ ܠܐܪܥܐ، ܗܝ ܥܕܢܬܐ ܒܬ ܦܐܫ ܩܛܝܠܐ ܡܝܬ ܘܥܩܐ، ܐܘܢ ܘܐܠܝܐ. ܩܡܘ؟ ܣܒܒ ܟܠ ܦܓܪܐ ܟܐ ܛܥܢ ܡܘܬܐ، ܠܐ؟ ܗܝܓܗ ܩܐ ܒܘܬ ܗܕܟ، ܐܘܐ ܦܓܪܐ ܒܬ ܛܠܩ، ܒܬ ܐܙܠ. ܐܝܢܐ ܫܢܬܐ ܝܠܗ ܗܝ ܪܘܚܐ ܐܝܢ ܒܬ ܚܝܐ. ܣܒܒ ܗܝ ܪܘܚܐ ܡܐܡܪܐ ܡܢ ܩܕܡܝܬܐ ܦܪܝܫܬܐ ܝܗܘܐ ܟܣ ܐܠܗܐ ܘܪܫܝܡܬܐ ܝܗܘܐ. ܘܦܝܫܬܐ ܝܗܘܐ ܡܩܘܕܫܬܐ. ܐܠܗܐ ܩܡ ܩܪܝ ܠܗ ܩܕ ܥܒܕܐ ܫܘܠܐ ܠܐܪܥܐ. ܩܡ ܡܬܝ ܠܗ ܓܘ ܕܐܘܐ ܦܓܪܐ، ܐܘܐ ܦܓܪܐ ܝܠܗ ܐܛܢܒܠ. ܓܘ ܐܛܢܒܠ ܠܐ ܗܘܝܐ ܚܕ ܝܘܡܐ ܗܘܝܐ ܦܢܟܪ، ܚܕ ܝܘܡܐ ܗܘܝܐ ܡܫܚܘ ܚܕܟܡܐ، ܠܐ، ܟܐ ܡܣܡܬ ܒܠܐ ܐܘܦ ܠܕܐܝܐ ܐܛܢܒܠ. ܩܡܘ؟ ܩܕ ܡܨܝܐ ܪܘܚܐ ܥܒܕܐ ܠܗ ܫܘܠܐ. ܠܐ ܝܠܗ ܒܐܡܪܐ ܡܣܡ ܒܠܐ ܥܠ ܦܓܪܘܟ ܩܕ ܡܚܙܬ ܟܡܐ ܐܝܬܠܘܟ muscles، ܟܡܐ ܕܚܝܠܢܐ، ܟܡܐ ܕܪܫܝܩ، ܟܡܐ ܝܠܗ ܗܘܝ ܡܟ ܫܦܝܪܬܐ، ܟܡܐ ܝܢܐ ܓܘܠܘܟ ܣܘܕܢ̈ܐ، ܠܐ. ܩܕ ܪܘܚܘܟ ܡܟܡܠܢܐ ܫܘܠܐ ܠܐܪܥܐ ܒܬܪܗܛܘܬܐ. ܐܚܟܝ. ܐܢ ܚܕ ܐܢܫܐ ܗܪ ܝܬܝܒܐ ܝܠܗ ܒܐܟܠܐ، ܒܐܟܠܐ ܘܒܫܬܝܐ، ܓܗ ܒܐܡܪܐ ܗܘܐ ܠܗ 1000 ܦܘܢܕ. ܗܡ ܡܘ ܒܬ ܗܘܐ؟ ܪܘܚܐ ܡܘ ܥܒܕ ܠܗ ܠܕܝ ܩܠܐ؟ ܗܪ ܒܬ ܝܗܘܐ ܒܐܟܠܐ ܘܙܝܕܐ ܒܙܝܘܕܐ. ܗܝܓܗ ܒܐܡܪܐ ܡܝܡܘܢ ܟܪܝܢ ܫܡܘܛܘܢ ܡܢ ܓܘ ܕܐ ܩܕ ܦܠܛܝܬܘܢ. ܗܝܓܗ ܩܡܘ ܐܠܗܐ ܝܗܘܐ ܐܡܝܪܐ ܩܠܐ ܗܘ ܗܕܟܐ؟ ܠܐ، ܠܐ ܝܠܗ ܗܕܟ. ܠܐ. ܩܡܘ ܒܪܝܐ ܡܢ ܝܡܗ ܗܕܟ؟ ܠܐ، ܒܪܝܐ ܡܢ ܝܡܗ 7 ܦܘܢܕ. ܗܕܝ ܗܘܐ ܠܗ 1700 ܦܘܢܕ. ܡܘ؟ ܗܝܓܗ ܠܐ، ܐܝܐ ܝܠܗ، ܗܝܓܗ ܐܝܐ ܐܛܢܒܠ، ܐܢ ܐܛܢܒܠ ܠܐ ܡܣܡ ܒܠܐ، ܗܪ ܡܬܒ ܝܘܩܪܐ ܒܪܝܫܐ، ܝܘܩܪܐ ܒܪܝܫܐ، ܠܐ ܦܢܟܪܐ. ܛܒܥܐ ܐܚܪܢܐ ܒܬ ܐܙܠ، ܗܝ ܪܘܚܐ ܡܣܟܢܬܐ ܡܘ ܒܬ ܗܘܝܐ؟ ܦܠܛܐ ܒܬ ܐܡܪܐ ܐܢܐ ܐܚܪܢܐ ܠܝܬ ܠܝ ܫܘܠܐ ܒܕܐܝܐ. ܠܐ. ܗܝܓܗ ܗܕܟܐ. ܪܒܐ ܨܦܝܝ. ܗܕܝܐ ܡܘܕܝ ܐܡܝܪܢ؟ ܐܡܝܪܢ ܦܐܫ ܡܩܘܕܫܐ ܫܡܗ، ܠܐ؟ ܡܩܕܘܫܚ ܠܫܡܗ. ܗܕܝܐ ܫܡܗ ܒܥܝܚ ܝܕܥܚ ܡܘܕܝ ܝܠܗ. ܗܕܝܐ ܓܪܓ ܝܕܥܚ ܫܡܐ ܕܐܠܗܐ ܡܘܕܝ ܝܠܗ، ܣܒܒ ܪܒܐ ܦܝܫܐ ܝܢܐ ܓܠܝܛܐ ܒܘܬ ܫܡܐ ܕܐܠܗܐ. ܪܒܐ ܐܢܫ̈ܐ ܒܓܠܛܐ ܝܢܐ. ܗܠܒܬ ܐܝܬܠܢ ܪܒܐ ܡܢܕܝܢ̈ܐ ܩܐ ܡܣܩܬܐ ܕܚܩܪܐ ܓܘ ܫܡܝܐ ܕܝܢܐ ܒܐܡܪܐ ܩܕܝܫ، ܩܕܝܫ، ܩܕܝܫ. ܩܐ ܕܐܢܝ ܕܒܥܝ ܟܬܒܝ ܝܠܗ ܐܫܥܝܐ 6 ܡܢ 1 ܗܠ 3، ܘܓܠܝܢܐ 4:8. Isaiah 6:1 through 3. Isaiah chapter 6:1 through 3. ܘܓܠܝܢܐ Revelation 4:8. ܐܢܝ ܕܡܚܙܘܝܐ ܝܘܚ ܕܐܟܝ ܝܢܐ ܡܣܘܩܐ ܐܝܩܪܐ ܘܚܩܪܐ، ܩܕܘܫܐ ܠܫܡܐ ܕܐܠܗܐ ܕܒܫܡܝܐ، ܐܢܝ ܕܝܢܐ ܡܠܐܟ̈ܐ. ܣܒܒ ܐܘܦ ܐܚܢܢ ܗܪ ܗܘ ܡܢܕܝ ܝܘܚ ܥܒܕܐ ܡܢܗ. ܐܝܡܢ ܕܝܘܚ ܨܠܘܝܐ ܒܐܡܪܐ ܩܕܝܫ، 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 ܗܪ ܗܘ ܡܢܕܝ ܡܠܐܟ̈ܐ ܥܒܕܐ ܝܢܐ ܬܚܬ ܬܪܘܢܘܣ ܕܐܠܗܐ. ܐܘܦ ܐܢܝ ܡܣܘܩܐ ܝܢܐ، ܐܢܝ ܩܪܝܬܘܢ ܓܘ ܐܫܥܝܐ، ܓܘ ܐܫܥܝܐ 6، 1 ܗܠ 3. 1 ܗܠ 3، yeah. Isaiah 6:1 through 3، ܘRevelation 4:8. Revelation 4:8، ܐܘܦ ܐܢܝ ܩܪܝܬܘܢ ܠܗ، ܐܢܝ ܩܐ ܕܝܘܟܘܢ، ܠܐ ܒܥܝܢ ܡܪܝܟܢ ܪܒܐ ܠܘܟܘܢ. ܐܢܐ ܡܚܙܘܝܐ ܝܢܐ ܩܐ ܕܝܢ ܩܕ ܝܠܗ ܡܣܩܬܐ ܕܫܘܒܚܐ ܠܫܡܐ ܕܐܠܗܐ، ܘܐܝܬܠܢ Revelation 7:10 through 12. Revelation 7:10 through 12، that ܓܠܝܢܐ 7:10 ܗܠ 12. ܡܣܩܬܐ ܕܫܘܒܚܐ ܓܘ ܫܡܝܐ ܩܐ ܐܠܗܐ. ܗܠܒܬ ܐܕܝܐ ܒܥܝܚ ܝܕܥܚ ܫܡܗ ܡܘܕܝ ܝܠܗ، ܣܒܒ ܐܡܪܚ ܦܐܫ ܡܩܘܕܫܐ ܡܘܕܝ؟ ܫܡܗ. ܐܘܐ ܫܡܐ ܪܒܐ، ܚܕܟܡܐ ܐܢܫ̈ܐ ܒܓܠܛܐ ܝܢܐ ܒܘܬ ܫܡܐ ܕܐܠܗܐ. ܒܘܬ ܫܡܐ ܕܐܠܗܐ ܒܓܠܛܐ ܝܢܐ. ܩܡܘܕܝ؟ ܣܒܒ ܒܥܝ ܦܪܡܝ، ܐܠܗܐ ܩܕܡܝܬܐ ܗܡܙܡ ܗܘܐ ܡܢ ܒܪܢܫܐ، ܒܝܢܐ؟ ܡܐ ܫܡܐ ܡܫܝܚܐ. ܒܪܢܫܐ، ܐܠܗܐ ܗܡܙܡ ܗܘܐ ܡܢܗ ܡܢ ܫܡܝܐ. ܒܥܝ ܝܕܥ ܗܘܐ ܡܘܕܝ ܝܠܗ ܫܡܐ ܕܐܘܐ ܐܠܗܐ ܕܝܠܗ ܗܡܙܘܡܐ. ܩܡܘ؟ ܣܒܒ ܟܠ ܒܪܢܫܐ ܐܝܬ ܗܘܐ ܠܗ ܫܡܐ. ܟܠ ܒܪܢܫܐ ܐܘܦ ܐܕܝܘܡ ܝܘܡܐ ܐܝܬ ܠܗ ܫܡܐ. ܗܝܓܗ ܐܝܡܢ ܩܕܡܝܬܐ ܬܦܩܬ ܒܘܬ ܚܕ ܐܢܫܐ ܡܘ ܒܬ ܐܡܪܬ؟ ܩܕ ܐܡܪܬ ܫܡܘܟ ܒܫܝܢܐ؟ ܝܠܗ، ܝܢ ܫܡܟܝ ܒܫܝܢܐ؟ ܩܡܘܕܝ؟ ܣܒܒ ܟܠ ܚܕ ܐܢܫܐ ܝܕܥ ܐܘܦ ܗܘ ܐܚܪܢܐ ܐܝܬ ܠܗ ܫܡܐ. ܗܝܓܗ ܡܘܕܝ ܝܠܗ ܒܩܘܪܐ ܝܠܗ، ܡܢܝ ܝܠܗ ܒܩܘܪܐ؟ ܡܘܫܐ ܝܠܗ. ܒܐܡܪܐ ܝܠܗ، ܐܢ ܐܢܬ ܫܕܘܪܝ ܩܕ ܐܢܐ ܐܙܠܢ ܦܪܩܢ ܠܗ ܛܝܦܝ ܡܢ ܓܘ ܡܨܪܝܢ. ܚܙܝܡܘܢ ܡܘܫܐ ܩܕܡܝܬܐ ܝܗܘܐ ܓܘ ܡܨܪܝܢ، 40 ܫܢ̈ܐ ܚܝܐ ܠܗ ܓܘ ܡܠܟܘܬܐ ܕܡܨܪܝܢ، 40 ܫܢ̈ܐ ܚܝܐ ܠܗ ܐܝܟ ܡܠܟܐ ܕܡܨܪܝܢ، ܚܝܐ ܠܗ ܡܢܗ ܕܦܪܥܘܢ. ܐܝܢܐ ܚܙܝܡܘܢ 40 ܫܢ̈ܐ ܐܚܪ̈ܢܐ ܚܝܐ ܠܗ ܐܝܟܐ؟ ܓܘ ܒܪܝܐ ܒܢܘܫܗ. ܓܘ ܒܪܝܐ ܚܝܐ ܠܗ، ܗܠܒܬ ܓܒܝܪܗ، ܓܒܝܪܐ ܠܗ ܒܪܬ ܝܬܪܘܢ. ܐܝܢܐ ܡܘܕܝ؟ ܐܝܢܐ ܦܝܫܠܗ 40 ܫܢ̈ܐ ܡܘܕܝ ܝܗܘܐ ܥܒܕܐ؟ ܥܒܕܐ ܝܠܗ ܬܝܒܘܬܐ ܩܕ ܩܛܠ ܠܗ ܩܐ ܕܗܘ ܡܨܪܝܐ. ܚܪܬܐ ܐܬܐ ܠܗ ܐܠܗܐ ܐܠܗ ܒܬܪ ܕܐܢ 40 ܫܢ̈ܐ. ܝܥܢܝ repentance. ܝܥܢܝ repentance. ܬܘܒܐ. ܬܘܒܬܐ. ܝܥܢܝ repentance. ܝܥܢܝ ܡܘܕܝ ܥܒܕ ܠܗ؟ 40 ܫܢ̈ܐ ܐܠܗܐ ܩܡ ܫܒܩ ܠܗ ܒܢܘܫܗ. ܬܡܐ ܝܠܗ ܕܟܐ ܦܝܫܚ ܓܘܪܒܐ 40 ܫܢ̈ܐ ܩܕ ܚܙܚ ܕܥܪܚ ܟܣ ܐܠܗܐ ܝܢ ܠܐ. ܦܘܠܘܣ ܫܠܝܚܐ ܬܠܬܐ ܝܘܡܢ̈ܐ ܗܘܐ ܠܗ ܟܘܪܐ ܐܝܡܢ ܐܬܐ ܠܗ ܡܫܝܚܐ ܥܠܗ. ܡܘܕܝ ܝܗܘܐ ܓܘܪܒܐ ܕܦܘܠܘܣ ܫܠܝܚܐ؟ ܗܘܐ ܠܗ ܟܘܪܐ، ܫܡܗ ܫܐܘܠ ܝܗܘܐ، ܒܩܛܠܐ ܝܗܘܐ ܟܪ̈ܣܛܝܢܐ. ܡܘ ܐܡܝܪܗ ܡܫܝܚܐ؟ ܐܡܝܪܗ ܒܬ ܩܛܠܝ ܠܘܟܘܢ ܘܒܬ ܚܫܒܝ ܥܒܕܐ ܝܢܐ ܫܘܠܐ ܛܒܐ ܩܐ ܐܠܗܐ. ܚܙܝܡܘܢ ܐܕܝܘܡ ܝܘܡܐ ܩܡܘܕܝ ܦܝܫܐ ܒܚܫܐ ܕܐܢ ܐܢܫ̈ܐ ܕܒܚܙܝܐ ܓܘ Middle East، ܕܝܢܐ ܒܚܫܐ ܒܫܡܛܐ ܕܟܢܢ̈ܐ ܘܡܩܘܕܐ flags ܘܒܩܛܠܐ ܐܢܫ̈ܐ، ܦܪܣ ܡܘ، ܦܪܣ ܚܕ ܐܢܫܐ ܕܝܠܗ ܦܘܠܛܐ ܚܕ فيلم ܕܪܩܘܒܠ ܕܗܘ ܐܢܫܐ ܕܝܢܐ ܗܡܘܢܐ ܒܝܗ ܩܕ ܝܠܗ ܢܒܝܐ، ܠܐ؟ ܐܚܢܢ ܦܘܠܛܐ ܝܢܐ ܒܠܟܐ ܐܠܦ̈ܐ ܕܦܝܠܡ̈ܐ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ، ܠܐ ܚܝܫܐ ܡܘܚܕܐ ܘܚܒܝܐ. ܐܝܢܐ ܦܚܠܬܐ، ܐܝܐ ܕܡܚܡܕ، ܝܥܢܝ ܠܐ ܝܢܐ ܚܕ ܡܨܡܝ ܠܗ، please. ܐܘܠܐ ܐܙܠܚ ܠܡܦܩܢܐ، ܝܠܗ Exodus. No. ܝܠܗ Exodus 3. ܠܐ. ܡܦܩܢܐ 3. ܝܗܘܐ، ܠܐ؟ 14، ܗܐ. ܡܦܩܢܐ 3، ܝܠܗ Exodus، خروج. خروج. ܡܦܩܢܐ 13 ܘ14، ܝܢܐ ܩܪܚ 14 ܐܚܢܢ، ܣܒܒ ܐܠܗܐ ܒܩܡ ܒܩܘܪܐ ܡܢ ܐܠܗܐ ܡܘ ܐܡܪ ܫܡܘܟ ܡܘܕܝ ܝܠܗ. ܡܢܝ ܩܪܝ ܠܗ ܩܐܠܢ؟ ܐܡܝܪܗ ܐܠܗܐ ܠܡܘܫܐ: ܐܗܝܐ ܐܫܪܐ ܐܗܝܐ. ܐܡܝܪܗ: ܗܕܟܐ ܐܡܪܬ ܠܒܢܝ̈ ܝܣܪܝܠ: ܐܗܝܐ ܫܘܕܪܢܗ ܠܟܣܠܘܟܘܢ. ܘܐܡܝܪܗ ܡܢܕܪܫ ܐܠܗܐ ܠܡܘܫܐ: ܗܕܟܐ ܐܡܪܬ ܠܒܢܝ̈ ܝܣܪܝܠ: ܡܪܝܐ ܐܠܗܐ ܐܒܗܬܘܟܘܢ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ، ܐܠܗܐ ܕܝܥܩܘܒ. ܗܠܐ ܬܡܐ ܒܣ. ܪܒܐ ܨܦܝܝ. ܩܪܝܬ ܠܗ ܩܐܠܢ؟ ܝܢ ܠܐ ܦܘܠܛܐ؟ Exodus 3:14. Exodus 3:14. خروج. ܒܥܪܒܝ ܩܪܝܬܐ. خروج 3:14. ܐܢ ܠܐ ܡܨܝܬ ܩܪܝܬ مذيعة ܒܩܪܝܐ ܠܟ. ܩܪܝ. ܩܪܝ. ܗܐ. ܐܡܘ ܠܗ ܕܘܬܘܪ ܕܘܡ ܩܪܝ ܒܚܠܛܘ. يلا مذيعة، it's okay. فقال الله لموسى: ܐܗܝܐ الذي ܐܗܝܐ. وقال: هكذا تقول لبني إسرائيل: ܐܗܝܐ أرسلني إليكم. ܪܒܐ ܨܦܝܝ. ܥܪܒܝ، ܩܪܝܐ ܠܟ، English ܡܐ ܒܩܪܝ English؟ ܡܢܝ ܝܠܗ English؟ English؟ ܡܢܝ English؟ ܫܘܠ ܠܢ English؟ Helen, Helen. And God said to Moses, I am Ehyeh Asher Ehyeh, that is, the living God. Robert, yeah, do something about these kids. Thus you shall say to the children of Israel, Ehyeh has sent me to you. ܐܡܝܢ. ܐܡܝܢ. ܚܙܝܡܘܢ ܡܘܕܝ ܐܡܝܪܗ، ܐܡܝܪܗ ܐܗܝܐ، ܐܡܪܐ ܝܠܗ ܩܐ ܐܠܗܐ ܡܢܝ ܐܡܪܢ، ܡܘܕܝ ܝܠܗ ܫܡܘܟ؟ ܐܡܝܪܗ ܐܡܪܢ ܫܡܝ ܝܠܗ ܐܗܝܐ ܐܫܪ ܐܗܝܐ. ܝܥܢܝ ܡܘܕܝ؟ ܝܥܢܝ ܐܢ ܦܪܡܝܬܘܢ ܗܘܐ ܪܒܐ ܨܦܝܝ ܡܘ ܩܪܝ ܠܗ ܒܝܠ English، ܚܪܬܐ ܕܚܪܬܐ، ܡܘܕܝ ܝܠܗ ܒܐܡܪܐ؟ Read the end of the verse, please, the last three, four words. Thus you shall say to the children of Israel, Ehyeh has sent me to you. Ehyeh has sent me to you. ܝܥܢܝ ܡܢܝ ܐܗܝܐ؟ ܝܥܢܝ ܐܢܐ، even ܐܢܐ. ܐܗܝܐ ܐܫܪ ܐܗܝܐ، ܐܫܪ، ܝܥܢܝ who I am, who I am. ܐܗܝܐ، I am. ܐܫܪ، who. ܐܗܝܐ، I am. ܠܫܢܐ ܕܥܒܪܝܐ. So ܡܘܕܝ ܝܠܗ ܒܐܡܪܐ؟ ܐܗܝܐ ܐܫܪ ܐܗܝܐ. ܘܐܡܝܪܢ ܡܦܫܡܢܬܐ ܝܠܗ ܩܕ ܚܕܟܡܐ ܡܢ ܐܚܘܢܘ̈ܬܐ ܚܫܒ ܫܘܚܠܦ ܠܗܘܢ ܫܡܐ ܕܐܠܗܐ، ܩܡܘܕܝ ܝܠܗ ܐܫܘܪ؟ ܠܕܐܝܐ ܗܡܙܡ. ܩܡܘܕܝ؟ ܣܒܒ ܩܡ ܫܩܠܝ ܠܗ ܐܫܪ، ܐܝܢܐ ܒEnglish ܬܐ ܕܡܨܦܝܬ ܠܗ ܪܒܐ ܨܦܝܝ، ܒܚܙܝܐ ܝܘܬ ܩܕ ܝܠܗ ܐܗܝܐ ܐܫܪ، ܐܗܝܐ ܐܫܪ ܝܠܗ who I am, who I am. ܚܪܬܐ ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܐܢܐ even ܐܢܐ. ܐܠܗܐ ܒܐܡܪܐ ܝܠܗ ܐܢܐ even ܐܢܐ. ܚܪܬܐ ܡܘܕܝ ܒܐܡܪܐ ܩܐ ܡܘܫܐ؟ ܒܐܡܪܐ ܚܘܫ ܡܪܗ ܐܢܐ even ܐܗܝܐ. ܝܥܢܝ ܐܢܐ even ܐܢܐ. ܘܐܢܐ even ܐܠܗܐ ܕܐܒܪܗܡ ܘܕܐܝܣܚܩ ܘܕܝܣܪܝܠ. ܐܠܗܐ ܝܠܗ ܒܐܡܪܐ ܗܘܐ. ܘܗܪ ܗܕܟ ܡܫܝܚܐ ܡܙܒܘܛܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕ ܚܙܚ. ܐܝܓܗ ܐܡܝܪܢ ܪܒܐ ܡܦܫܡܢܬܐ ܝܠܗ ܩܕ ܚܕܟܡܐ ܡܢ ܐܚܘܢܘ̈ܬܢ، ܐܢܝ ܕܡܘܪܚܩܐ ܠܗܘܢ ܓܢܗ ܡܢ ܗܝܡܢܘܬܐ، ܥܒܕܐ ܝܢܐ ܫܘܠܢ̈ܐ ܩܕ ܫܡܐ ܕܐܠܗܐ ܫܚܠܘܦܐ ܝܢܐ، ܥܒܕܐ ܝܢܐ ܐܫܘܪ. ܩܡܘܕܝ؟ ܣܒܒ ܒܘܫ ܙܘܕܐ ܐܢܐ ܦܘܠܝܛܝܩܝ̈ܐ. ܩܡܘܕܝ؟ ܣܒܒ ܡܚܘܒܐ ܝܢܐ ܐܘܐ ܫܡܐ ܩܕ ܒܥܝܐ ܡܕܥܝ ܩܐ ܕܘܢܝܐ ܩܕ ܐܠܗܐ ܝܠܗ ܐܫܘܪ، ܘܟܕ ܗܝܟ ܠܐ ܝܠܗ ܗܘܝܐ ܫܡܐ ܕܐܠܗܐ ܐܫܘܪ. ܗܝܟ ܐܠܗܐ ܠܐ ܝܠܗ ܗܘܝܐ ܫܡܐ ܐܫܘܪ، ܘܡܫܝܚܐ ܗܝܟ ܠܐ ܝܠܗ ܡܘܪܡܐ ܥܝܢܐ ܠܫܡܝܐ ܘܐܡܝܪܐ ܝܐ ܒܒܝ ܐܫܘܪ. ܩܐ ܒܘܬ ܗܕܟ ܪܒܐ ܚܛܝܬܐ ܝܠܗ ܩܕ ܐܚܢܢ ܒܐܡܪܐ ܡܙܝܕܚ ܒܟܬܒܐ ܩܕܝܫܐ ܝܢ ܡܒܨܪܚ. ܣܒܒ ܐܠܗܐ ܗܝܟ ܠܐ ܝܠܗ ܗܘܝܐ ܫܡܐ ܩܐ ܕܝܗ ܐܫܘܪ. ܩܡ ܗܕܟ ܩܡ ܫܕܪ ܠܗ ܩܐܠܢ ܝܫܘܥ ܩܕ ܚܘܫܒܢ ܟܠܗ ܡܨܦܝ ܗܘܐ ܠܗ. ܣܒܒ ܟܕ ܒܥܝܚ ܦܪܡܝܚ ܗܘܐ ܫܡܐ ܕܐܠܗܐ ܡܘܕܝ ܝܠܗ، ܩܡ ܫܕܪ ܠܗ ܝܫܘܥ ܩܐ ܕܝܢ. ܝܥܢܝ ܦܪܘܩܐ. ܝܥܢܝ ܦܪܘܩܐ. So ܗܝܟ ܫܡܐ ܕܐܠܗܐ ܠܐ ܝܠܗ ܗܘܝܐ ܐܫܘܪ ܘܠܐ ܗܘܐ. ܚܒܪܐ ܕܐܫܪ ܝܥܢܝ who. ܒEnglish ܐܢ ܐܬܚ ܥܒܕܚ ܠܗ translate ܝܠܗ language ܒܘܫ universal، ܩܕ ܦܪܡܝܚ ܚܕܕܐ. ܐܗܝܐ، I am. ܐܫܪ، who. ܐܗܝܐ، I am. ܐܢܐ even ܐܢܐ. ܩܐ ܒܘܬ ܗܕܟ ܝܗܘܕܝ̈ܐ ܝܐܡܪܝ ܝܗܘܐ. ܝܗܘܐ، ܝܥܢܝ ܝܗܘܐ، ܝܥܢܝ Jehovah. ܩܡܘܕܝ؟ ܣܒܒ ܗܪ ܗܝ ܟܬܝܒܬܐ ܐܝܬ ܠܗ ܝܗܘܕܝ̈ܐ ܡܓܕܝܢ، ܘܐܢ ܚܙܚ ܟܠ ܚܒܪܐ، ܝܥܢܝ ܟܠ حرف، حرف ܕܡܬܐ ܠܗ، ܝܥܢܝ ܡܓܕ ܕܝܢ ܝܢ ܐܘܦ ܐܢ alphabetical ܕܝܗ، ܝܥܢܝ ܐܠܦܒܝܬ ܕܝܗ، ܕܡܝܬܐ ܝܠܗ ܠܕܝ ܕܝܢ، ܗܪ ܝܢܐ 22، 22 حروف ܝܢܐ، ܐܝܓܗ ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܢܐ 22 ܐܬܘܬ̈ܐ ܝܢܐ، ܐܢ ܐܬܚ ܚܙܚ ܠܗ، ܝܗܘܐ ܕܐܟܝ ܝܢܐ ܒܟܬܒܐ، ܩܕܡܝܬܐ ܡܬܘܝܐ ܝܢܐ، ܐܝ ܩܕܡܝܬܐ ܘܝ. ܗܝܓܗ ܡܘ ܐܝܬ ܠܗܘܢ ܝܗܘܕܝ̈ܐ؟ ܟܠ ܐܬܘܬܐ، ܐܢ ܚܙܝܬܘܢ ܐܝܬ ܒܬܪܗ ܚܕ ܫܟܠܐ، ܩܕ ܡܨܬ ܩܪܬ ܠܗ، ܩܕ ܦܪܡܝܬ. ܗܝܓܗ ܐܝ ܘܝ ܩܕܡܝܬܐ، ܚܙܝܬܘܢ ܫܟܠܐ ܕܐܝܕܐ، ܝܥܢܝ يد، ܚܒܪܐ ܕيد، ܡܢܗ ܝܠܗ ܐܬܝܬܐ. ܩܐ ܝܗܘܐ ܩܐ ܘܝ، ܩܐ ܘܝ، ܐܚܢܢ ܩܪܐ ܠܗ ܓܗܘܒܐ، ܣܒܒ ܠܐ ܡܨܝ ܐܡܪܝ ܘܝ، ܐܡܪܝ ܠܗ ܓܗܘܒܐ، ܡܚܕܝܕܐ. ܘܚܪܬܐ ܒܬ ܐܬܐ ܒܬܪܗ ܗܐ، ܒܣ ܚܒܪܐ ܕܗܐ، ܐܝ ܐܬܘܬܐ ܕܗܐ، ܠܝܬ ܠܗ ܫܟܠܐ. ܠܐ ܝܕܥܝ ܗܠ ܐܕܝܐ ܩܡܘ، ܐܝܢܐ ܡܘ ܐܝ ܕܡܝܬܐ ܝܠܗ ܠܦܢܓܪܐ، ܝܥܢܝ ܦܬܝܚܬܐ ܝܠܗ ܩܡܘ، ܣܒܒ ܝܠܗ ܗܡܙܡܢ ܕܐܠܗܐ. ܝܥܢܝ ܝܠܗ window، ܝܠܗ open window، ܝܠܗ ܡܚ ܫܟܠܐ ܕܦܢܓܪܐ، ܪܒܐ ܫܦܝܪܬܐ ܝܠܗ ܗܐ ܕܝܗ. ܓܘܝܐ ܝܠܗ ܝܗܘ، ܚܪܬܐ ܘܐ، ܐܝ ܘܐ، ܘܚܪܬܐ ܡܢܕܪܫ ܗܐ ܐܝ ܚܪܝܬܐ. ܐܝ ܘܐ ܐܢ ܐܬܝܬܘܢ ܚܙܝܬܘܢ ܠܗ، ܫܟܠܐ ܕܝܗ ܝܠܗ ܒܙܡܪܐ. So ܗܘ ܩܕܡܝܐ ܝܠܗ ܐܝܕܐ، ܐܝ ܘܝ، ܘܗܘ ܕܬܠܬܐ ܝܠܗ ܘܐ، ܝܠܗ ܒܙܡܪܐ، ܫܟܠܐ ܕܒܙܡܪܐ. ܟܠ حرف ܐܝܬ ܠܗ ܚܕ ܡܥܢܝܐ. ܐܕܝܐ ܩܐ ܓܡܠ ܕܝܗ ܐܝܬ ܫܟܠܐ ܕܓܡܠܐ. ܐܝܢܐ ܐܢ ܚܙܝܬܘܢ ܠܚܒܪܐ ܕܐܠܗܐ، ܒܚܙܝܬܘܢ ܐܝܕܐ ܘܒܙܡܪܐ. ܩܕ ܦܪܡܝ، ܩܕ ܦܪܡܝ ܩܕ ܡܫܝܚܐ ܝܠܗ ܐܠܗܐ. ܝܥܢܝ ܐܘܦ ܒܙܡܪܐ ܡܘܬܒܐ. ܫܟܠܐ ܝܠܗ ܒܙܡܪܐ ܕܝܗ، ܝܥܢܝ ܡܢ ܙܒܢܐ، ܠܐ ܝܘܢ ܗܡܙܘܡܐ ܐܕܝܘܡ. ܗܡܙܘܡܐ ܠܫܢܐ ܕܥܒܪܝܐ، ܐܢ ܐܬܝܬ ܚܙܝܬ ܠܗ، ܚܙܝܬ ܠܗ ܘܝ ܝܠܗ ܫܟܠܐ ܕܐܝܕܐ، ܝܥܢܝ ܝܐ، ܘܐܢ ܚܙܝܬ ܠܫܟܠܐ ܕܒܙܡܪܐ، ܗܪ ܗܕܟܐ ܡܚ ܒܙܡܪܐ ܝܠܗ ܒܝܣ، ܒܙܡܪܐ ܝܠܗ، ܐܝܢܐ ܝܠܗ ܘܐ، ܝܠܗ ܘܐ، ܝܠܗ ܡܚ ܝܗܘܐ، ܐܝܓܗ، ܘܗܐ ܘܗܐ، ܐܝܢܐ ܡܚ ܦܢܓܪܐ ܠܝܬ ܠܗ ܫܟܠܐ. ܒܝܕܥܝܐ ܝܬܘܢ؟ ܣܒܒ ܝܠܗ ܗܝ ܦܢܓܪܐ ܕܡܪܢ ܕܐܬܐ ܒܝܗ ܒܗܪܐ ܕܡܫܝܚܐ، ܠܐ؟ ܗܝܓܗ ܒܚܙܝܐ ܝܘܚ ܠܐܟܐ ܩܕ ܡܙܒܘܛܐ ܝܠܗ ܩܐ ܕܝܗ ܩܕ ܠܐܟܐ ܝܠܗ ܐܝܕܐ ܘܠܐܟܐ ܝܠܗ ܒܙܡܪܐ. ܩܕ ܝܕܥܝ ܝܠܗ ܡܫܝܚܐ. ܒܝܕܥܝܐ ܝܬܘܢ؟ So ܩܕ ܝܠܗ ܐܘܢ ܐܠܗܐ. ܘܗܪ ܠܕܐܘܢ ܫܡܐ ܐܝܡܢ ܟܬܒܐ ܠܗ ܗܪ ܗܘ ܫܟܠܐ ܝܠܗ. ܗܝܓܗ ܒܚܙܝܐ ܝܘܚ ܠܐܟܐ ܩܕ ܐܢܫ̈ܐ ܠܐ ܓܠܛܝ، ܦܪܡܝ ܡܢܝ ܝܠܗ ܡܫܝܚܐ. ܐܠܗܐ ܩܡ ܡܝܬܐ ܠܗ ܩܐܠܢ ܝܫܘܥ، ܩܕ ܝܕܥܝ ܐܘܐ ܝܠܗ ܐܠܗܐ. ܐܚܪܢܐ ܦܪܩܐ ܝܠܗ، ܐܚܪܢܐ ܠܝܬܢ ܬܚܡܢܬܐ ܒܣܗ، ܠܝܬܢ ܡܙܝܕܬܐ، ܠܝܬܢ ܡܒܨܪܬܐ. ܡܨܚ ܩܪܚ ܠܗ ܥܡܢܘܐܝܠ، ܝܥܢܝ ܥܡܢ ܐܠܗܐ، ܡܨܚ ܩܪܚ ܠܗ ܝܫܘܥ، ܝܥܢܝ ܦܪܘܩܐ. ܒܚܙܝܐ ܝܬܘܢ؟ ܐܝܢܐ ܠܐ ܡܨܚ ܩܪܚ ܠܗ ܐܫܘܪ. ܣܒܒ ܐܫܘܪ ܠܝܬ ܠܗ ܗܝܟ ܡܥܢܝܐ. ܟܣ ܐܠܗܐ ܗܝܟ ܡܥܢܝܐ ܠܝܬ ܠܗ. ܘܩܐ ܒܪܢܫܐ ܙܐ ܠܝܬ ܠܗ ܡܥܢܝܐ. So ܩܐ ܒܘܬ ܗܕܟ ܠܐ ܚܒܛܚ ܠܗܘܢ ܐܢܐ ܒܕܐܢܐ، ܒܚܙܝܐ ܝܘܚ ܩܕ ܕܐܟܝ ܝܢܐ ܐܢܫ̈ܐ ܒܓܢܗ ܡܪܚܘܩܐ ܓܢܗ ܡܢ ܐܠܗܐ، ܒܬ ܡܘܕܝ؟ ܒܬ ܬܚܡܢܝܬ̈ܐ ܕܓܢܗ، ܚܪܬܐ ܘܝܢܐ ܡܬܘܒܐ ܒܬܚܡܢܝܬ̈ܐ ܕܝܠܕ̈ܐ ܙܥܘܪ̈ܐ ܡܣܟܢ̈ܐ، ܘܝܢܐ ܓܪܘܣܐ ܒܕܗܝ ܬܚܡܢܬܐ. So ܗܘ ܡܢܕܝ ܕܙܪܥܚ، ܗܘ ܡܢܕܝ ܒܬ ܚܨܕܚ ܡܢܕܪܫ ܒܕܥܪܚ ܗܪ ܠܕܗܝ ܗܡܙܡܬܐ. ܩܐ ܒܘܬ ܗܕܟ ܡܕܪܙܚ ܕܓܢܢ ܡܢ ܩܕܡ ܡܕܪܙܚ ܕܢܘܟܪܝܐ. ܣܒܒ ܐܝܬܠܢ ܐܘܦ ܐܚܢܢ ܪܒܐ ܚܪܒܐ ܘܥܝܒܐ ܓܘܢ، ܕܝܘܚ ܒܚܙܝܐ ܕܝܢܐ ܗܘܝܐ، ܕܝܢܐ ܒܪܚܩܐ ܐܢܫ̈ܐ ܡܢ ܐܠܗܐ، ܕܝܢܐ ܥܒܕܐ ܫܘܠܢ̈ܐ ܠܐ ܕܘܙ، ܐܢܝ ܩܡܬܐ ܡܕܥܪܚ ܠܗܘܢ، ܒܘܫ ܨܦܝܝ ܝܠܗ ܡܢ ܕܐܙܠܚ ܩܐ ܗܘ ܒܪ ܢܘܟܪܝܐ. ܫܡܥܝܢ؟ ܐܝܓܗ ܐܢܐ ܒܬ ܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܐ ܩܐ ܕܝܘܡ ܝܘܡܐ، ܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܝܡܢܘܬܐ ܒܫܡܥܬܐ ܘܫܡܥܬܐ ܒܗܡܙܡܢ ܕܐܠܗܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܠܘܟܘܢ، ܩܒܠ ܒܥܘܝ̈ܬܘܟܘܢ ܘܨܠܘܬܘܟܘܢ. ܗܘܝܬܘܢ ܗܡܫܐ ܒܨܠܘܬܐ.